ວໃຈ ຂອບໃຈເດີ ໂຊກໝານລ່ຳລວຍ. ຂອບໃຈນ້ຳໃຈທິບທີ່ມອບໃຫ້ດ້ວຍຄວາມເຕັມໃຈເນາະ ໃຫ້ກັບຄືນຫາຫຼາຍໆລ້ານທົບເດີ. ໃຫ້ແສງຈັນຄືນນັ້ນງານບຸນກະຖິນ ໃຫ້ນີ້ໄດ້ພົບຢູ່ພິນ ບຸນກະຖິນງານວັດຄືນນັ້ນ ສາວກະຖິນນ້ອງ ໄປລອຍຫອຍຍິງແສງຕາ ໄປເລົ່ານ້ອງຂາຍສຸລາ ໄປຢານ້ອງຂາຍປີ້ງໄກ່ ໃສ່ແສງຕະກຽງ ດວງນ້ອງໄດ້ອົມພຽງພຽງ ຄືນນາອາຍນັ່ງຜູ້ພຽງ ອຸດໜູນສຸລາປີ້ງໄກ່ ສອງເຮົາຍັງໄດ້ ທັກທາຍກັນຫາຫົວໃຈ ຫາກວ່າເປັນໃຈ ເຮົາຄົງໄດ້ສົມໃຈບໍ່ ອາຍແລະນ້ອງເປັນລູກຊາວນາ ນານຳຄຳ ໂປດເຊີນນຳຄຳ ເຂົ້າມາມາເຂົ້າໃຈກັນ ໃຈອ້າຍໃຈນ້ອງ ສອງໃຈຂອງດອງສຳພັນ ສຸກເປັນຕາຍຮ່ວມກັນ ຈາກກັນຊົ່ວນິລັນ ກ່ອນຈາກຄືນນັ້ນ ເກັບອອກໃຈຈອຍ ສາວຕາເຈຍນ້ອຍ ຄ່ອຍໆຄິດຮອດບໍ່ຫາ ຂໍອາສາສະໝັກ ຂໍເປັນເພື່ອນໃຈ ຢາກຜູ້ຄຽງຊິດໃກ້ ຄືອີງໃກ້ຂ້າພະເຈົ້າ. ລູກສາວທີ່ຢູ່ວຽງຈັນ ອົກເອີຍ ເອົາແມ່ພົວພັນ ໂສກສັນກ້ຳຄືນ້ຳຕາ ກະແສຂ່າວວ່າລູກສາວທີ່ຊື່ບົວພາ ປະລະຖິ້ມການສຶກສາ ລົ້ມຕົວຕິດໄພສັງຄົມ ຂ່າວບົວພາຖືກຊາຍລວງຫຼອກ ຫົວໃຈແຕກປອກ ກາຍເປັນທາດສັງຄົມ ຕົນໜ້າລົງ ຕົກໂລກທີ່ແສນທຸກ ກາຍເປັນເຫຍື່ອຂອງກາມາລົມ ນອນຢູ່ອາລົມສາຍລວງ ຈາກຂ່າວເລື່ອງລາວແສນເສົ້າ ສຸດປວດຮ້າວຂອງແມ່ບົວພັນ 10 ພັນສາ 5 ພັນ ເທົ່າຂາວຄວັນ ອົກເອີຍ ອົກແມ່ບົວພັນ ເມືອກັນກາຍທັງເປັນ ພໍໄດ້ຍິນຂ່າວ ແມ່ຟັງຈະສຸກຈອມບອກ ລູກເອີຍ ວ່າແມ່ຍັງລໍ ລໍຄອຍການຂຶ້ນຫາກິນ ຢູ່ບ້ານເຮົາ ເຮົານີ້ລະ ໄວ້ງານ ຄົນປ່າດົງກັບຍອດກະຖິນ ຍັງດີກໍໄປເສຍຄົນ. ເອົາດັງໆ ພີ່ນ້ອງ ດັງໆ. ທາງ FC ເຮົາເພິ່ນກໍບອກໂອເຄເດີວ່າຊັ້ນເນາະ. ຊິເປັນທັງເຊິ່ງຊ່ວງເຮືອ ຊິເປັນທັງງາມຊ້ຳເຖົ້າສາວຕະຂຽງນ້ອຍ ສົງສານບົວພາ ກໍຖືວ່າຕ້ອງຂອບໃຈພິເສດສຸດໆກໍແລ້ວກັນ ບັນດາສີພາຍ ແລະກະເຈົ້າ ຈັກໜ່ອຍເດີ ຈັກໜ່ອຍເດີ ເຈົ້າ ເຈົ້າ ເພາະວ່າການນຳເພິ່ນມາ ໄດ້ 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 ມື້ນີ້ບໍ່ໄດ້ເລີກງ່າຍເດີ. ທັງສີພາຍບໍລິສັດສຸກຈະເລີນມາຍນິງຈຳກັດຜູ້ດຽວ ເມື່ອກີ້ນີ້ທັງສະແຫວງ ເພິ່ນກໍໄດ້ມອບນ້ຳຈິດນ້ຳໃຈອັນແສນປະເສີດ ແລະກໍເຊີນທາງນາຍບ້ານເດີ ຄະນະກຳມະການຈັດການແຂ່ງຂັນ ຊິມີລາຍຊື່ບໍລິສັດທີ່ປະກອບສ່ວນ ຫຼືວ່າຊຸກຍູ້ໃນງານແຂ່ງຂັນເຮືອສວງປະຈຳປີ ພີ່ນ້ອງທາງສະຫະພັນເຈົ້າພາບເຮົາ ເຊີນ ມີບໍລິສັດໃດແດ່ ເພິ່ນຈະມາແຈ້ງການໃຫ້ຮັບຊາບ. ເຈົ້າ ເອົາ ເຊັ່ນກໍຂໍອະນຸຍາດເນາະ ມາຍັງແຂກທ່ານຍິງທ່ານຊາຍເນາະ ອີກຄັ້ງໜຶ່ງເນາະ. ຂ້າພະເຈົ້າຂໍອະນຸຍາດເນາະ ປະກາດເນາະ ຜູ້ທີ່ອຸປະຖຳຄ້ຳຊູເນາະ ຊ່ວຍຊຸກຍູ້ເນາະ ການຈັດງານບຸນແຂ່ງເຮືອປະຈຳປີ 2022 ເນາະ ບ້ານສຳພະນາຂອງພວກເຮົາເນາະ ທີ່ລາຍລະອຽດກໍມີດັ່ງນີ້ເນາະ. ອັນໜຶ່ງນີ້ກໍມີທ່ານສຸກກະເສີມເນາະ ສຸລິດເນາະ ໄດ້ຊຸກຍູ້ເນາະ ເປັນເງິນສົດນີ້ 2,500,000 ກີບເນາະ ແລ້ວກໍມີທ່ານອຳນວຍເນາະ ກໍໄດ້ຊຸກຍູ້ເນາະ ເປັນເງິນສົດຢູ່ 2,500,000 ກີບ ແລ້ວກໍມີທ່ານສຸກເນາະ ບໍລິສັດ ເພິ່ນຈະມອບເນາະ ເງິນສົດເນາະ ຊ່ວຍຊຸກຍູ້ບ້ານຂອງພວກເຮົາ 20 ລ້ານກີບ ພ້ອມເງິນໂດລາເນາະ 200 ຫຼຽນສະຫະລັດເນາະ ແລ້ວກໍມີບໍລິສັດສຸກຈະເລີນອີກເນາະ ເພິ່ນຈະມອບໃຫ້ອີກ ສີພາຍເຮົານີ້ເປັນເງິນຈຳນວນ 3 ລ້ານກີບເນາະ ແລ້ວກໍມີທ່ານເຂັມທອງເນາະ ເພິ່ນກໍໄດ້ຊ່ວຍຊຸກຍູ້ເນາະ ເປັນເງິນສົດນີ້ 4 ລ້ານກີບ ລະຂ້າພະເຈົ້າເນາະ ຂໍອະນຸຍາດເນາະ ມາຍັງ ຂໍຮຽນເຊີນເນາະ ທ່ານຄຳສວຍເນາະ ຮອງເລຂາເນາະ ຮອງເຈົ້າເມືອງສັງທອງເນາະ ຂຶ້ນຊີ້ນຳໃນການຈັດງານບຸນຊ່ວງເຮືອໃນຄັ້ງນີ້ເນາະ ຂໍຮຽນເຊີນ. ຮັລໂຫຼ ເອົາ ຂໍອະນຸຍາດນຳທາງເຈົ້າຂອງວົງເນາະ ໂດຍສະເພາະກະທາງອ້າຍເພິ່ນທັງສາມເນາະ ກະຄືດັ່ງທີ່ທາງນາຍບ້ານເພິ່ນໄດ້ປະກາດເມື່ອກີ້ນີ້ເນາະ ກະທາງບ້ານເພິ່ນວ່າ ບໍ່ປະຮີດໃຫ້ໝອງ ບໍ່ປະຄອງໃຫ້ເສົ້າເນາະ ແຕ່ມື້ນີ້ບ້ານສຳພັນນາເຮົາກໍໄດ້ຈັດງານກໍຄືການແຂ່ງຂັນເຮືອປະເພນີປະຈຳປີເນາະ ແຕ່ວ່າກໍຂາດບໍ່ໄດ້ ໂດຍສະເພາະກໍແມ່ນຜູ້ປະກອບສ່ວນໃນການຊຸກຍູ້ເນາະ ການປະກອບສ່ວນພັດທະນາບ້ານຫັ້ນ ກໍຄືບໍລິສັດກໍຕ່າງໆ ທີ່ເພິ່ນໄດ້ສະເໜີມາເມື່ອກີ້ນີ້ເນາະ ໂດຍສະເພາະມື້ນີ້ເນາະ ທ່ານນາຍບ້ານເພິ່ນສະເໜີໃຫ້ຂ້າພະເຈົ້າມາເວົ້ານີ້ ກະທຳມະດາກະບໍ່ແມ່ນຂ້າພະເຈົ້າດອກເນາະ ແຕ່ວ່າທ່ານຮອງເຈົ້າເມືອງຜູ້ເພິ່ນຮັບຜິດຊອບຊີ້ນຳວຽກງານດັ່ງກ່າວນີ້ບໍ່ໄດ້ມາເນາະ ແລ້ວກະຂ້າພະເຈົ້າກະບໍ່ໄດ້ ບັງເອີນໄດ້ມາເນາະ ກະມາໃນນາມສ່ວນຕົວ ກະບໍ່ແມ່ນມາໃນນາມການຈັດຕັ້ງເນາະ ກະຂໍຂອບໃຈນຳທາງອົງການຈັດຕັ້ງຂອງບ້ານທີ່ໃຫ້ຂ້າພະເຈົ້າໄດ້ມາມີຄຳເຫັນ ກະຄືການປະກອບສ່ວນ ກະຄືການເວົ້າການລົມນີ້ເນາະ ແຕ່ພິເສດເນາະ ຂ້າພະເຈົ້າຄືຊິບໍ່ເວົ້າຫຍັງຫຼາຍດອກເນາະ ພິເສດເນາະ ເນື່ອງຈາກວ່າທາງອ້າຍສຸກເນາະ ເພິ່ນກະໃນນາມທີ່ເປັນພະນັກງານໃນເມື່ອກ່ອນ ທີ່ຢູ່ໃນເມືອງຂອງເຮົາເນາະ ແຕ່ວ່າໄດ້ຈາກເມືອງເຮົາໄປຢູ່ຫຼາຍບ່ອນ ແຕ່ວ່າມື້ນີ້ເນາະ ໄດ້ມາບັນຈົບພົບເພາະ ເພິ່ນກະໄດ້ມີເຮືອແຂ່ງ ແລ້ວກະມີເລຂາສ່ວນຕົວເພິ່ນມານຳເນາະ ເພິ່ນວ່ານອກຈາກການປະກອບສ່ວນ 20 ລ້ານນີ້ແລ້ວເນາະ ແຕ່ວ່າມື້ນີ້ນີ້ເນາະ ຈະປະກອບສ່ວນອີກ ໂດຍສະເພາະແມ່ນ ສີພາຍເນາະ ສີພາຍຂອງບ້ານສຳພະນາເຮົານີ້ເນາະ ເບື້ອງຕົ້ນເພິ່ນວ່າຊິໃຫ້ 100 ເນາະ ຂ້າພະເຈົ້າວ່າ 100 ມັນປັນກັນຄີກຢູ່ເນາະ ແຕ່ວ່າຄູ່ນີ້ປີນີ້ເພິ່ນບໍ່ໄດ້ທີໜຶ່ງເນາະ ແຕ່ວ່າປີໜ້ານະ ຄັນເຮົາອີງໃສ່ຮີດ 12 ຄອງ 14 ແລ້ວແມ່ນຄີກຢູ່ ລະຄູ່ນີ້ປີໜ້າເພິ່ນຕ້ອງຍາດເອົາໄດ້ທີໜຶ່ງເນາະ. ສະນັ້ນລະເພື່ອເປັນໂອກາດທີ່ໄດ້ທາງທ່ານປະທານກັບພ້ອມດ້ວຍຄອບຄົວເພິ່ນໄດ້ມາຮ່ວມໃນງານແຂ່ງເຮືອປະເພນີມື້ນີ້ເນາະ ຂ້າພະເຈົ້າຂໍຮຽນເຊີນທ່ານສຸກເນາະ ພ້ອມດ້ວຍຄອບຄົວເນາະ ຂຶ້ນມີຄຳເຫັນວ່າປີໜ້າເພິ່ນຊິເຮັດແນວໃດເນາະ ລະໃນການຮັກສາຮີດຄອງປະເພນີ ໂດຍສະເພາະແມ່ນບ້ານສຳພະນາຂອງເຮົາເນາະ ເຊິ່ງເປັນບ້ານໃຫຍ່ທີ່ສຸດເນາະຂອງເມືອງນີ້ເນາະ. ເອົາ ຕໍ່ໄປຂ້າພະເຈົ້າຂໍຮຽນເຊີນທ່ານສຸກ ພ້ອມດ້ວຍເລຂາສ່ວນຕົວ ກໍຄືຄອບຄົວຂອງເພິ່ນເນາະ ຂຶ້ນປາກົດກາຍກາງເວທີເນາະ ລະເພື່ອປະກອບສ່ວນ ກໍຄືການມອບເງິນ ກໍຄືການປະກອບສ່ວນພັດທະນາສີພາຍຂອງບ້ານສຳພະນາເຮົາເນາະ. ຂໍຮຽນເຊີນເນາະ. ຕາງໜ້າທາງສີພາຍຂອງບ້ານສຳພະນາເຮົາກໍຂໍເຊີນທ່ານນາຍບ້ານເລີຍເນາະ. ເອົາ ຂໍຮຽນເຊີນທາງບ້ານນາຍບ້ານເຮົາມາຮັບເລີຍເນາະ. ເພິ່ນວ່າຍັງມີອີກຢູ່ໃດ໋ເນາະ ໂດຍສະເພາະແມ່ນທາງອ້າຍສາມ ໜູຫ່ວງເຮົາເນາະ ອ້າຍເນາະ ເພິ່ນຍັງຊິມີອັນປະກອບສ່ວນຢູ່ເນາະ ໃນການພັດທະນາ. ຂໍເຊີນທາງນີ້ອ້າຍ ຂໍເຊີນ ວ່າ ເຊີນທາງນີ້ ເອົາ ຂໍເຊີນ ຖືກແລ້ວ ຖືກແລ້ວ. ເອົາ ຂໍເຊີນເນາະ ຂໍອະໄພນຳເຈົ້າຂອງວົງເດີເນາະ ທີ່ຂັ້ນເວລາໜ້ອຍໜຶ່ງເນາະ. ເພິ່ນວ່າຍັງມີຢູ່ເນາະ ປີນີ້ໃຫ້ 20 ລ້ານ ປີໜ້າຖ້າວ່າມີໂອກາດເພິ່ນຈະໃຫ້ອີກ 40 ລ້ານ ເພິ່ນວ່າເນາະ ຫຼືຫຼາຍກວ່ານັ້ນອີກເນາະ ສະເພາະ ເອົາ ແລະອີກເທື່ອໜຶ່ງເນາະ ເພິ່ນວ່າຖ້າມີໂອກາດຂໍເຊີນຊວນປະຊາຊົນເມືອງສັງທອງເຮົາໄປທ່ຽວຊົມງານແຂ່ງເຮືອຢູ່ແຂວງໄຊສົມບູນ ເຊິ່ງຈະຈັດຂຶ້ນໃນວັນທີ 15 ຫາວັນທີ 18 ເດືອນ 11 ເນາະ ທີ່ຈະມາເຖິງນີ້ເນາະ ເຊິ່ງເປັນເຈົ້າພາບກໍຄືທ່ານບໍລິສັດສຸກຈະເລີນເນາະ ເພິ່ນຈະເປັນເຈົ້າພາບໃນການແຂ່ງເຮືອໃນຄັ້ງນີ້ເນາະ. ຖ້າວ່າບັນດາທ່ານທີ່ມີໂອກາດ ຫຼືວ່າມີເງື່ອນໄຂ ກໍຂໍເຊີນໄປຮ່ວມພຸ້ນໄດ້ເນາະ ເພິ່ນວ່າ ໂດຍສະເພາະແມ່ນສິນລະປິນທັງໝົດເນາະ ທີ່ຢູ່ໃນປະເທດລາວ ກໍຄືຢູ່ໃນວົງຂອງອ້າຍເພິ່ນນີ້ເນາະ ຂໍຮ່ວມໄດ້ເນາະ. ຂໍຂອບໃຈຫຼາຍໆນຳທ່ານສຸກ ພ້ອມດ້ວຍຄອບຄົວ ກໍຄືເລຂາພິເສດເນາະ. ປີນີ້ໃຫ້ 20 ລ້ານ ປີໜ້າຄືວ່າຊິໄດ້ 50 ລ້ານເນາະ. ເອົາ ຂໍໃຫ້ທ່ານປະທານບໍລິສັດເພິ່ນໄດ້ມີຄວາມເຫັນໜ້ອຍໜຶ່ງເນາະ. ມື້ນີ້ກະເປັນມື້ສັນມື້ດີເນາະ ອອກພັນສາ ລະຂ້າພະເຈົ້າໃນນາມປະທານສຸກຈະເລີນການຄ້າ ຂໍປະກອບສ່ວນນ້ຳຈິດນ້ຳໃຈ ແຮງໃຈ ຄວາມສາມັກຄີ ເຖິງບໍ່ຊະນະກະຢ່າ ແຕ່ເປັນກຳລັງໃຈໃຫ້ຊາວເມືອງສັງທອງເຮົານີ້ ເປັນກຳລັງໃຈສູ້ຕໍ່ໄປ ອະນາຄົດ ຄວາມແຈ່ມໃສນັກກິລາ. ແຕ່ວ່າມື້ນີ້ ທຸກຢ່າງຢູ່ໃນນີ້ນະ ໃນນາມຂ້າພະເຈົ້ານີ້ເປັນຕາງໜ້າບໍລິສັດ ແຕ່ຂໍໃຫ້ມີກຳລັງໃຈມ່ວນຊື່ນເຕັມທີ່ເດີ ເຕັມທີ່ໂລດ ແຕ່ວ່າໜ້ອຍຫຼືຫຼາຍກະຢ່າ ເປັນກຳລັງໃຈໃຫ້ເຊິ່ງກັນແລະກັນນະ. ບໍ່ຊະນະກະຢ່າ ແຕ່ວ່າບໍ່ໄດ້ຂັນເດ້ ຂັນບໍ່ໄດ້ເລີຍມື້ນີ້ເດີ ແຕ່ອະນຸຍາດເດີ ໃຫ້ມີຄວາມມ່ວນຊື່ນນຳກັນ ໂອກາດໜ້າເນາະ ໂອກາດໜ້າເນາະ ປີໜ້າເດີ ປີໜ້າ ໂອເຄ ຂໍຂອບໃຈໃຫ້ທ່ານຮອງເຈົ້າເມືອງເພິ່ນເປັນຜູ້ ຂໍຂອບໃຈນຳທ່ານປະທານບໍລິສັດເນາະ ທີ່ໄດ້ເປັນປະກອບສ່ວນໃນການພັດທະນາບ້ານເນາະ. ຄິດວ່າຍັງມີຫຼາຍທ່ານຢູ່ເນາະ ຫຼືວ່າ ເອົາ ຂໍເຊີນທ່ານສຸກກະເສີມເນາະ ຄືບໍລິສັດສຸກກະເສີມ ແລະ ຄືທ່ານນາງສີສຸລິດເນາະ ເພິ່ນຊິປະກອບສ່ວນໃນການພັດທະນາບ້ານເນາະ. ເພິ່ນວ່າໃນມື້ນີ້ນີ້ໃຫ້ໜ້ອຍກະຢ່າເນາະ ແຕ່ວ່າເພິ່ນວ່າຖ້າຖືກໃຈອີກເນາະ ເພິ່ນຈະໃຫ້ສອງເທົ່າຫຼືສາມເທົ່າເນາະ. ເອົາ ຂໍເຊີນທາງໜ້າເນາະ ຕາງໜ້າບໍລິສັດສຸກກະເສີມ ກໍຄື ເອົາ ຂໍເຊີນທ່ານນາຍບ້ານເນາະ ມາຂຶ້ນຮັບເນາະ ນ້ຳຈິດນ້ຳໃຈ ເພິ່ນວ່ານ້ອຍໆດອກ ເພິ່ນວ່ານະ ປະມານ 10 ລ້ານນີ້ແຫຼະ ບໍ່ຫຼາຍປານໃດເນາະ. ເນາະ ຖ້າວ່າຖືກໃຈເພິ່ນເອງໃຫ້ອີກ 10 ລ້ານ ເພິ່ນວ່າເນາະ. ກໍຢ່າລືມທາງຫຼັງເວທີເດີເນາະ ທາງນັກສິນລະປິນເຮົາຢູ່ພີ້ກໍຍັງຄອງຄອຍນ້ຳຈິດນ້ຳໃຈຢູ່ເນາະ. ເອົາ ເອົາ ຂໍຂອບໃຈນຳປ້າ ແລ້ວກະທາງຢູ່ນ້ອງສາວເພິ່ນຫຼາຍໆເນາະ. ປ້າຢາກມີອັນນັ້ນໄດ້ບໍ່ ຊິເວົ້ານິດໜ້ອຍໜຶ່ງເນາະ. ເພິ່ນວ່າບໍ່ມີຫຍັງ ເພິ່ນໃຫ້ 10 ລ້ານ ແຕ່ວ່າຈັກໜ້ອຍເພິ່ນຈະມີດີໃຈ ແລ້ວເພິ່ນຈະໃຫ້ອີກ 10 ລ້ານເນາະ ຕາມທີ່ຂ້າພະເຈົ້າຄິດເນາະ. ເອົາ ຂໍຂອບໃຈຫຼາຍໆເນາະ ຕາງໜ້າທາງບໍລິສັດສຸກກະເສີມ ແລ້ວກະພ້ອມດ້ວຍ ອັນນ່າ ເອົາ ຂໍຂອບໃຈນຳ ອັນນ່າ ເຈົ້າເນາະ ອັນນີ້ກະເພິ່ນໄດ້ອຸປະຖຳຄ້ຳຊູເນາະ ກະເປັນຕົ້ນນັກທຸລະກິດ ບໍລິສັດເນາະ ຫ້າງຮ້ານເນາະ ຂ້າພະເຈົ້າກໍຂໍຂອບອົກຂອບໃຈເນາະ ມາຢ່າງສູງເນາະ. ຂ້າພະເຈົ້າຂໍເນາະ ເອົາຄຳຊີ້ນຳເນາະ ຂອງທ່ານເນາະ ຮອງເຈົ້າເມືອງເນາະ ໄປຈັດຕັ້ງປະຕິບັດໃຫ້ເກີດດອກອອກຜົນເນາະ. ສຸດທ້າຍນີ້ ຂ້າພະເຈົ້າຂໍອວຍໄຊໃຫ້ພອນເນາະ ມາຍັງທ່ານ ຂໍໃຫ້ມີສຸຂະພາບແຂງແຮງ ພ້ອມດ້ວຍຊາວຄ້າຂາຍເນາະ ພໍ່ແມ່ພີ່ນ້ອງຊາວບ້ານຂອງພວກເຮົາເນາະ ມາຮ່ວມງານໃນມື້ນີ້ເນາະ ຂໍໃຫ້ມີສຸຂະພາບແຂງແຮງໃນໜ້າທີ່ການງານເນາະ. ຂໍຂອບໃຈ. ກໍຂໍສຽງຕົບມືດັງໆ ພີ່ນ້ອງ ໃຫ້ກັບທັງຜູ້ທີ່ວ່າເພິ່ນໄດ້ສະໜັບສະໜູນ ບໍ່ວ່າຈະເປັນທາງບໍລິສັດສຸກຈະເລີນເນາະ ບໍ່ວ່າຈະເປັນທາງສຸກກະເສີມ ທີ່ວ່າເພິ່ນໄດ້ມອບປັດໄຈໃຫ້ກັບຊຸກຍູ້ທາງບ້ານຂອງເຮົາ ກໍຖືວ່າເປັນເງິນສົດ ຫຼືວ່າເປັນວັດຖຸສິ່ງຂອງ ແລະ ກໍຖືວ່າທາງບ້ານເຮົາກໍຖືວ່າຍິນດີຕ້ອນຮັບ ແລະ ກໍກ່າວຄຳຂອບໃຈມາຍັງບໍລິສັດດັ່ງກ່າວ ເຊິ່ງໄດ້ມີສ່ວນຮ່ວມປະກອບສ່ວນນຳວຽກງານທາງບ້ານເຮົາ ກໍຄືທາງບັນດາສີພາຍ. ເອົ້າ ມາເຖິງຊ່ວງໆ ຈວດໆ ກັນສາກ່ອນທາງຝ່າຍ ແຕ່ເຮົາກໍຖືວ່າຕ້ອງບຶດຈ້ຳບຶດກັນສາກ່ອນ ເພິ່ນຂໍມາແຕ່ດົນເຕີບແລ້ວເດີ. ແມ່ຍານາງທາງບ່າວດອນແກ້ວ ແລະ ກໍເປັນຮອບຂອງທາງທ່ານນາຍບ້ານ ພ້ອມດ້ວຍຄະນະທີມງານທາງປາຄຳພາມ່ວນເຮົາຈັກໜ່ອຍເດີນີ້ເດີ. ແມ່ນວ່ານີ້ວ່າປາຄຳອະ ໂອ້ຍ ເພິ່ນຂໍມາແຕ່ກ່ອນໆ ໝູ່ເພິ່ນໃດ ພ້ອມດ້ວຍທີມງານເດີ ແລະກະເຊີນທາງແຂກເຮົາ ແລະກະພິເສດກະຄືຮອບຂອງທາງທ່ານນາຍບ້ານ ຫຼືວ່າພີ່ນ້ອງຕ້ອງການທ່ານໃດ ຕ້ອງການຢາກຈອງຮອບ ເປັນການປະກອບສ່ວນຊຸກຍູ້ທາງບ້ານເຮົາ ກະຢ່າລືມເດີ ຢູ່ຕໍ່ໜ້າທາງເຄົາເຕີ ຖືວ່າທາງເຄື່ອງສຽງທາງອາຈານໂສພາລະ ເພິ່ນບໍລິການທາງໃດແມ່ນເອົາເບິດທາງນັ້ນ ທັງເສື້ອແດງເພິ່ນກໍເອົາ ທາງນີ້ກໍເອົາ ທາງພີ້ກໍເອົາ ເພິ່ນຂໍມາຈັດໄປຮອບນີ້ພິເສດສຸດໆ ທັງທີມງານທັງໜຸ່ມໂກສິນ ສິນລະປິນຈາກທັງສາມໄອ້ນ້ອງໜູຫ່ວງ ພິເສດສຸດກໍຄືທາງທີມງານປາຄຳເດີ ປາຄຳພາມ່ວນ ແລະກະທັງສີພາຍບໍລິສັດສຸກຈະເລີນມາຍນິງຈຳກັດຜູ້ດຽວ. ເອົາ ໄປສາກ່ອນຍາວໆ ກໍແລ້ວກັນຮອບນີ້ ເອົາເຊີນ. ໄດ້ພົບເນື້ອນວນ ສາວຄຳມ່ວນຜູ້ງາມໂສພາ ນັ່ງລົດຈາກນະຄອນຈຳປາ ຫວັງມາບູຊາກາບໄຫວ້ ມື້ເດືອນ 3 ເພັງ 15 ຄ່ຳຄືນບຸນສຸດທ້າຍ ງານສະຫຼອງພະທາດອົງໃຫຍ່ ຜູ້ຄົນຫຼັ່ງໄຫຼເນືອງນອງ ໄດ້ພົບເນື້ອທອງ ນວນນ້ອງຈູດທູບທຽນບູຊາ ເຫັນແລ້ວຫົວໃຈຜະວາ ເມື່ອສາຍຕານ້ອງຫຼຽວມາຈ້ອງ ສຸດທົນບໍ່ໄຫວ ຈຳຕັດສິນໃຈໄປນັ່ງໃກ້ນ້ອງ ຂໍພອນພະທາດສີໂຄດຕະບອງ ໄປບອກກັບນ້ອງ ອ້າຍຮັກເຈົ້າເດີ ພຽງໄດ້ພົບເຈີ ເກັບໄປລະເມີຂວັນຄຳ ສາວຄຳມ່ວນຄິ້ວກົງຕາດຳ ງາມຄຳສະຫງ່າເລີດເລີ ຂໍເວົ້າດ້ວຍໃຈ ນ້ອງຄືດອກໄມ້ໃນໃຈສະເໝີ ສາວຄຳມ່ວນຮັກອ້າຍແດ່ເດີ ສະເໜີຕໍ່ນ້ອງແກ້ວຕາ ຫາກວາສະໜາບຸນນຳພາຂອງອ້າຍມີພໍ ສາວຄຳມ່ວນຮັບຮັກອ້າຍນ້ອງ ຈະພາແມ່ພໍ່ສູ່ຂໍການດາ ສົມດັ່ງຄາດໄວ້ ໄດ້ນ້ອງເປັນໄພແຫ່ງເມືອງຈຳປາ ຄົງສົມໃຈອ້າຍປາດຖະໜາ ໄດ້ນ້ອງແກ້ວຕາ ເມື່ອແນບຄຽງກາຍ. ເອົາ ກ່ຽວ ກ່ຽວ ພີ່ນ້ອງ ກ່ຽວ ກ່ຽວ ກ່ຽວອາຊົງອາໄຊເນາະ ຂໍໃຫ້ລ່ຳໆລວຍໆ ລ່ຳໆລວຍໆເນາະ. ຽງໄດ້ພົບເຈີ ເກັບໄປລະເມີຂວັນຄຳ ສາວຄຳມ້ວນຄິ້ວກົງຕາດຳ ງາມຄຳ ສັງງາມເລີດເລີ ຂໍເວົ້າດ້ວຍໃຈ ນ້ອງຄືດອກໄມ້ໃນໃຈສະເໝີ ສາວຄຳມ້ວນຮັກອ້າຍແດ່ເດີ ສະເໜີຕໍ່ນ້ອງແກ້ວຕາ ຫາກວາສະໜາບຸນນຳພາຂອງອ້າຍມີພໍ ສາວຄຳມ້ວນຮັບຮັກອ້າຍນ້ອງ ຈະພາແມ່ພໍ່ສູ່ຂໍການດາ ສົມດັ່ງຄາດໄວ້ ໄດ້ນ້ອງເປັນໄພແຫ່ງເມືອງຈຳປາ ຄົງສົມໃຈອ້າຍປາດຖະໜາ ໄດ້ນ້ອງແກ້ວຕາເມືອແນບຄຽງກາຍ. ສາວເມືອງສັງທອງ ລຽບແຄມຂອງ ນ້ອງງາມນັກໜາ ສາວບ້ານອ່າງຄຳພະນາ ງາມແທ້ໜ້າບ້ານດອນແກ້ງໝໍ້ ຖ້າໜ້າຊ່າງເຫັນ ປາກຕອນນ້ຳ ຫຼິ້ນຊ່າງງາມແທ້ນໍ ສະໄກໂຄກເມືອງນາປາ ບ້ານຊ່ອງອ່າງນ້ອຍຂວັນໃຈ ໜ້າສາໂຄກແຫ່ ດ້ານເໜືອແພ ເສັ້ນທາງລົດຈອດ ເປັນຈັ່ງໃດເດ້ສາວສະໜອດ ຢ່າລືມອ້າຍບາດຫ່າງໄກ ບ້ານໃໝ່ປາກສັງ ຫົວຕົ້ມສາວດັງ ນ້ອງຢູ່ຈັ່ງໃດ ບ້ານກ້ວຍ ຫ້ວຍລາຂວັນໃຈ ປາກຫາງສາມໄວຫວັງມາຄົນດີ ເປົ່າວົງດົນຕີ ໜຸ່ມໂກສິນ ອ້າຍມາຂໍຈອງ ທີ່ລາບທ່ານາຄາມນ້ອງ ຢ່າດາດເນື້ອທອງ ນ້ອງຈົ່ງສຸກດີ ໃຫ້ເໜືອໃຫ້ໃຕ້ ປາກແຖບຂວັນໃຈ ຊິວຄົນດີ ແມ່ສາວນາງເຕົາໄຮແຫ່ງນີ້ ຄົນປະຈຳປີ ພົບກັນນໍນ້ອງ ສາວເມືອງສັງທອງ ງາມຂອງໄທພູພະນັງ ສາວບ້ານນາ ຫ້ອຍປາ ຊື່ສຽງດັງ ວີລະຊົນ ສີທອງ ນາທຽມບ້ານກວາ ໜອງບົວ ສົ່ງຮອຍຍິ້ມຫວານ ນາມີຫຍັງນາລາດນາຕານ ບໍ່ນານຈະຫວນຄືນມາ. ຂອບໃຈເດີ. ເຈ້ ຂອບໃຈເດີເຈ້ເດີ. ຂອບໃຈພັນລະຍາ. ບ່າວວົງດົນຕີ ໜຸ່ມໂກສິນ ອ້າຍມາຂໍຈອງ ທີ່ລາບທ່ານາຄາມນ້ອງ ເບຍລາດເນື້ອທອງ ນ້ອງຈົ່ງສຸຂີ ໃຫ້ເໜືອໃຫ້ໃຕ້ ປາກແຖບຂວັນໃຈ ຊິວຄົນດີ ນ້າສາວນາງເຕົາໄຮແຫ່ງນີ້ ຄົນປະຈຳປີ ພົບກັນນໍນ້ອງ ສາວເມືອງສັງທອງ ງາມຂອງໄທພູພະນັງ ສາວບ້ານນາ ຫ້ອຍຟັງ ຊື່ສຽງດັງ ວີລະຊົນ ສີທອງ ນາທຽມບ້ານກວາ ໜອງບົວ ຈົ່ງຮອຍຍິ້ມຫວານ ນາມີຫຍັງນາລາດນາຕານ ອີກບໍ່ນານ ຈະຫວນຄືນມາ. ດຽວ ສົ່ງ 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 ດຽວ ດຽວກ່ອນ ດຽວກ່ອນ ເພິ່ນໃຫ້ເງິນມາ 200,000 ແລ້ວ ຂອບໃຈພັນລະຍາໃຫ້ແດ່ວ່າຊັ້ນ ເຈ້ເພິ່ນວ່າ ຢ່າເນາະ. ເອົາເຈ້ ມອບໃຫ້ເຈ້ເດີ ຂອບໃຈພັນລະຍາ. ຂອບໃຈພັນລະຍາ ຊິເສຍສະຫຼະເອົາອ້າຍ ອາຍຸສັງຂານສອງຝ່າຍ ແຕກຕ່າງດັ່ງຟ້າກັບດິນ ປຶ້ມໃນໃຈນາງ ບໍ່ຄິດຢ້ານຄົນດູໝິ່ນ ຢູ່ໃນອ້ອມອົກອ້າຍເຢັນ ໄຟຕາເວັນ ຜົວຮັກເມຍແພງ ຢູ່ກິນກັນມາ ແກ້ວຕາສຳລານແລ່ນລ່ອນ ຄອບຄົວບໍ່ເຄີຍເດືອດຮ້ອນ ບໍ່ມີຫຍັງซ่ອນແອບແຝງ ບໍ່ມີບັນຫາ ພັນຍາຈິດໃຈຮັກແພງ ບໍ່ມີຫຍັງໃຫ້ລະແວງ ພັນແພງນ້ອງດີເໜືອຄົນ ຮັກເມຍຫຼາຍ ລືມຄິດວ່າໂຕເອງເຖົ້າ ລືມສ່ອງເບິ່ງເງົາ ລືມງົມເບິ່ງງອນຕົ້ນຕົນ ເປັນເມຍທີ່ດີ ນ້ຳໃຈແສນດີຍອດຄົນ ຫຼືຟ້າສະຫວັນບັນດົນ ໃຫ້ສອງຄົນຮ່ວມຮັກກັນ ຂອບໃຈນຳນາງ ທີ່ໃຫ້ຄວາມຫວັງແກ່ອ້າຍ ຂອບໃຈ ຂອບໃຈຫຼາຍໆ ບໍ່ວ່າໃຫ້ມາລວງຫຼອກສາຍ ອ້າຍບໍ່ມີຫຍັງ ນອກເໜືອຈາກຄວາມພູມໃຈ ທີ່ຍອມສະຫຼະເອົາອ້າຍ ເປັນຄູ່ກາຍ ພວກເມຍຮັກແພງ. ຮັກເມຍຫຼາຍ ລືມຄິດວ່າໂຕເອງເຖົ້າ ລືມສ່ອງເບິ່ງເງົາ ລືມງົມເບິ່ງງອນຕົ້ນຕົນ ເປັນເມຍທີ່ດີ ນ້ຳໃຈແສນດີຍອດຄົນ ຫຼືຟ້າສະຫວັນບັນດົນ ໃຫ້ສອງຄົນຮ່ວມຮັກໃຈ ຂອບໃຈນຳນາງ ທີ່ໃຫ້ຄວາມຫວັງແກ່ອ້າຍ ຂອບໃຈ ຂອບໃຈຫຼາຍໆ ບໍ່ມາໃຫ້ມາລວງຫຼອກສາຍ ອ້າຍບໍ່ມີຫຍັງ ນອກເໜືອຈາກຄວາມພູມໃຈ ທີ່ຍອມສະຫຼະເອົາອ້າຍ ເປັນຄູ່ກາຍ ພວກເມຍຮັກແພງ. ຂອບອົກຂອບໃຈເດີ ທາງເຈ້ໃຫຍ່ເຮົາເນາະ ບໍລິສັດ ຄັບ ເອົ້າ ເອົາ ຢ່າສູ່ເສົ້າເດີອ້າຍຄົນຫຼໍ່ ສົ່ງຮອຍຍິ້ມໃຫ້ນ້ອງກໍພໍ ອ້າຍຄົນຫຼໍ່ ຢ່າສູ່ເສົ້າເສຍໃຈ ນ້ອງກໍເປັນຜູ້ຍິງທຳມະດາ ບໍ່ໄດ້ມາຈາກສະຫວັນດອກອ້າຍ ມີຄົບທຸກສ່ວນເລື່ອງຂອງຮ່າງກາຍ ຝາກຫົວໃຈຍັງບໍ່ມີໃຜສູ້ ຢ້ານແຕ່ຕົວນ້ອງບໍ່ງາມຄືເມຍເກົ່າຂອງອ້າຍນັ້ນນາ ຂອງອ້າຍນັ້ນນາ ຜູ້ແກ້ມຂາວຈູນພູນ ລະເຮັດຈັ່ງໃດນາ ນ້ອງຊິລອງເວົ້າເບິ່ງກ່ອນນາ ມັນຄາຫົວໃຈນ້ອງນີ້ລະບາ. ໄດ້ກັບອ້າຍນ້ອງກໍເປັນພັນຍາ ຢ່າເສຍເວລາ ອ້າຍຈະມາຄິດຮອດເມຍເກົ່າ ເປັນຄົນສຸດທ້າຍ ແລະທີ່ດີຂອງເຈົ້າ ເລື່ອງເມຍເກົ່ານ້ອງບໍ່ໄດ້ນ້ອຍໃຈ ລູກຍິງຊາຍນ້ອງຊິຂໍລ້ຽງສອງ. ຢ້ານແຕ່ຕົວນ້ອງບໍ່ງາມຄືເມຍເກົ່າຂອງອ້າຍນັ້ນນາ ຂອງອ້າຍນັ້ນນາ ຜູ້ແກ້ມຂາວຈູນພູນ ລະເຮັດຈັ່ງໃດນາ ນ້ອງຊິລອງເວົ້າເບິ່ງກ່ອນນາ ມັນຄາຫົວໃຈນ້ອງນີ້ລະບາ. ໄດ້ກັບອ້າຍນ້ອງກໍເປັນ ສຸດທ້າຍ ແລະທີ່ດີຂອງເຈົ້າ. ເລື່ອງເມຍເກົ່ານ້ອງບໍ່ໄດ້ນ້ອຍໃຈ ລູກຍິງຊາຍນ້ອງຊິຂໍລ້ຽງສອງ. ບໍ່ວ່າຊິເປັນທັງຂອບໃຈພັນລະຍາ ຫຼືວ່າຊິເປັນສາວເມືອງສັງທອງ ເພາະວ່າທາງບໍລິສັດສຸກກະ ເພິ່ນຂໍມາເດີ ບໍລິສັດສຸກຈະເລີນ ທາງເຈ້ເພິ່ນກໍໄດ້ມອບນ້ຳໃຈຕິບມາມອບໃຫ້ ແລະກໍເພິ່ນຍັງບອກວ່າອີກບໍ່ດົນວ່າຊັ້ນ ທາງໄຊສົມບູນເຮົາຊິມີການຊ່ວງເຮືອຊ່ວງແພ ຄັນທາງທີມງານທາງໜຸ່ມໂກສິນເຮົາໄດ້ໄປກໍຊິໂອເຄທຸກຢ່າງ. ເອົາ ມາເບິ່ງແລ້ວປັດຈຸບັນນີ້ນີ້ ອາກາດມັນເລີ່ມດີ ກໍຊິຂໍອະນຸຍາດບາດຄຳກັບພີ່ນ້ອງເຮົາ ເພາະວ່າຊິກູ້ພາບຫັ້ນນະ ມັນບໍ່ເຫັນໜ້າແຟນຄລັບຄັກວ່າຊັ້ນ. ຈັ່ງຊັ້ນເຊີນບັນດານ້ອງໆພະນັກງານເດີ ເຊີນບັນດານ້ອງໆພະນັກງານເຮົາ ກໍຖືວ່າກູ້ພາ ໃຫ້ພີ່ນ້ອງໄດ້ມີສ່ວນຮ່ວມເດີພີ່ນ້ອງເດີ ເບິ່ງແຕ່ລະຫຼັກ ເພາະວ່າຢ້ານມັນລົ້ມໃສ່ພີ່ນ້ອງເຮົາ ເບິ່ງໆເດ້. ຕ້ອງມາປະຈຳຕຳແໜ່ງແຕ່ລະຄົນ. ແມ່ຍ່ານາງ ເມື່ອກີ້ກໍເຂົ້າຄິວໄວ້ແລ້ວລະ ເພິ່ນວ່າເອົາປົດຜ້ານີ້ກ່ອນວ່າຊັ້ນ ຮອບນີ້ແນ່ນອນ. ເຈົ້າ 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 ຂອບໃຈທັງສີພາຍ ບໍລິສັດສຸກຈະເລີນເດີ ເພິ່ນວ່າເຖິງວ່າປີນີ້ບໍ່ໄດ້ທີກະຢ່າວ່າຊັ້ນ ແຕ່ວ່າປີໜ້າເພິ່ນຈະຄອງແຊ້ມວ່າຊັ້ນ. ເອົາ ເອົາ ເຊີນພະນັກງານເຮົາແຕ່ລະພາກສ່ວນເດີ ປະຈຳໜ້າທີ່ ໂດຍສະເພາະຖືວ່າຊ່ວຍໆກູ້ໆຜ້າສາກ່ອນ. ກູ້ໄປໂລດ ແລ້ວກໍຄ່ອຍໆໃຫ້ພີ່ນ້ອງຊ່ວຍໆ ແລ້ວກໍລິ້ງໄປໄວ້ທາງແຈໆທາງພຸ້ນເດີ ເອົາໄວ້ແຈໆທາງພຸ້ນເລີຍ. ອັນອຶ່ງເອີຍ ປາອຶ່ງ ຫຼວງໄຊ ມາຊ່ວຍໆທາງພີ້ເດີອຶ່ງເດີ. ໂອ້ຍ ບັນດາພະນັກງານພ້ອມທີມງານໂຕຕັງເຮົາອີກຕື່ມເດີ ໃຫ້ພີ່ນ້ອງເພິ່ນຊ່ວຍໆ ທີມງານປາອຶ່ງຢູ່ພີ້ ແລ້ວກໍຈັບຫຼັກໄວ້ກ່ອນເດີ ຈັບຫຼັກໄວ້ ເພາະວ່າໃຫ້ເພິ່ນແກ້ເຊືອກ ປາເສັງເພິ່ນກຳລັງແກ້ຢູ່ພຸ້ນ. ເກົ້າມະຫາເຮັງ ເສັງອິນເຕີຢູ່ສູງສຸດເລີຍ ໄດ້ວິວຄັກແລ້ວວ່າຊັ້ນ ຜູ້ຢູ່ສູງກໍໄດ້. ບັດເມືອລະພັບເມືອນຳເດີ ຂໍເພິ່ນລະພັບເມືອພ້ອມໂລດ. ໃຫ້ພີ່ນ້ອງໄດ້ເປັນຕົວຊ່ວຍເດີ. ຍົກໆໄປເລີຍໄດ້ບໍ່? ຍົກໆໄປເລີຍໄດ້ບໍ່? ເບິ່ງໆຄືນເດີພີ່ນ້ອງເດີ ໃຫ້ຊ່ວຍໆກັນສາກ່ອນ ເພາະວ່າມັນບໍ່ແຈ້ງຄັກປານໃດ. ຄັນໄດ້ເອົາຜ້າອອກຊີ້ ໂອ້ຍ ພີ່ນ້ອງກະຊິໜ້າຂາວ ມັນບໍ່ມືດເດ້. ຄັນບໍ່ປົດຜ້າມັນຢາກໜ້າຢາກອ້າວດຳເດ້. ເອົ້າ ເມື່ອກີ້ນີ້ ເອົາ ມອບລວມນ້ຳໃຈທາງແຂກເຮົາ ບັດນີ້ຊິຂໍຈັດເປັນຮອບ ອະນຸຍາດບັດຄຳ ເຈົ້າເຮືອນພາເຂົ້າ ເຈົ້າເຫຼົ້າພາດື່ມ. ຮອບນີ້ເປັນກຽດໃຫ້ກັບທາງທ່ານນາຍບ້ານ ເລຂາພັກບ້ານ ທາງນາຍບ້ານບ້ານສຳພະນາ ພ້ອມດ້ວຍຄະນະສາມທ່ານ ແລະກະຂວັນໃຈຂວັນຟ້ອນ ຂໍເປັນທັງສາວສົມຫວັງ ສາວມົນທິດາ ສາວມົນທິດາ ແລະກະສາວແອນນາ. ອັນນີ້ສາມນາງສາວຂໍຮຽນເຊີນເດີ. ຫຼັງຈາກຈົບຮອບນີ້ ກະຊິເປັນຮອບຂອງທາງທ່ານຮອງເຈົ້າເມືອງ ເມືອງສັງທອງ ທາງຜູ້ຫຼັກຜູ້ໃຫຍ່ທາງການນຳເພິ່ນໃຫ້ກຽດມາຮ່ວມ ພ້ອມດ້ວຍບໍລິສັດ. ເອົາ ຊ່ວຍໆເດີພີ່ນ້ອງເດີ ຄົນລາວເປັນຄົນມີນ້ຳໃຈ. ເອົາ ຊ່ວຍໆເພິ່ນຈັກບາດແດ່. ຊັ້ນຕົວະ ໄດ້ຮັບມິດຕະພາບທີ່ດີ ຫຼາຍຄົນດີຫຼາຍຜີແກມໄກ່. ຄວາມພະຍາຍາມຢູ່ໃສ ຄວາມສຳເລັດຢູ່ບ່ອນນັ້ນ. ຄວາມສາມັກຄີຄືພະລັງ. ຜູ້ບາງຄົນວ່າຄວາມສາມັກຄີຄືພັງ ບໍ່ແມ່ນ ຄືພະລັງອັນຍິ່ງໃຫຍ່. ປົດຜ້າເບິ່ງໄມ້ເດີ. ແກ້ເລີຍຈັນເລີຍ ແກ້ເລີຍ ເພາະວ່າໃຫ້ພີ່ນ້ອງເພິ່ນໄດ້ມີສ່ວນຮ່ວມກັນໜ້ອຍໜຶ່ງ. ລໍຖ້າມື້ດຽວ ເພາະວ່າທາງເທິງເພິ່ນຍັງແກ້ເຊືອກຢູ່. ແລ້ວກໍເຊີນສາມນາງສາວ ເອົາ ເຊີນເດີ ສາວມົນທິດາ ສາວສົມຫວັງ ແລ້ວກໍສາວແອນນາ ເປັນຂວັນໃຈຂວັນຟ້ອນໃຫ້ກັບທາງທ່ານນາຍບ້ານ ບ້ານສຳພະນາເຮົາ ກໍຖືວ່າທາງຜູ້ຫຼັກຜູ້ໃຫຍ່ເຮົາ ກໍຖືວ່າການນຳເຮົາເດີ ທາງບ້ານເປັນຜູ້ນຳໜ້າພາທາງສຳລັບຮອບປະຖົມມະເລີກນີ້. ແລະຈັ່ງຊັ້ນກໍຂໍຮຽນເຊີນທັງພີ່ທັງນ້ອງເຮົາ ຢ່າລືມວ່າມື້ນີ້ມີການແຈກໂຊກໃຫ້ກັບພີ່ນ້ອງເຮົາ ຜູ້ໃດຈະເປັນຜູ້ໂຊກດີ ໄດ້ຮັບລາງວັນທີ 1 ທີ 2 ທີ 3 ທີ 4 ຂອງຝາກຈາກເບຍລາວ ເບຍຂອງຄົນລາວ ຄົນຈິງໃຈ ນ້ຳໜຶ່ງໃຈດຽວ ຄືຄວາມເປັນລາວເນາະ. ປ່ອຍລົງເລີຍ ປ່ອຍລົງເລີຍຈັນເລີຍ. ໃຫ້ພີ່ນ້ອງເພິ່ນໄດ້ມີສ່ວນຮ່ວມເດີ. ຂອບໃຈພີ່ນ້ອງເຮົາຫຼາຍໆ ເປັນພະລັງທີ່ດີ. ໄມຕີຈິດມິດຕະພາບແທ້ໆ. ຈັ່ງໃດກໍຢ່າ ພີ່ນ້ອງ ຖ້າວ່າຢາກຈະມີສ່ວນຮ່ວມກໍຄືທັງຮອບລະວົງສາມັກຄີເນາະ. ເພິ່ນກໍຢູ່ທາງໜ້າເຄົາເຕີ ເປັນການຊຸກຍູ້ທາງຄະນະກຳມະການເຮົາເດີ ໜ້ອຍຫຼາຍໄຟກວາດເພິ່ນກໍບໍ່ວ່າ ແຕ່ວ່າຢ່າໃຫ້ມັນຫຼຸດ ຮອບໜຶ່ງ 50,000 ວ່າຊັ້ນ. ໂອ້ໂຫ ລະບຸກັນຊັດເຈນນະເນຍ. ເຊີນເພິ່ນຢູ່ບໍ່ ໃຫ້ຄະນະກຳມະການຕິດຕາມຕື່ມເດີ ໂດຍສະເພາະທາງນາງສາວເດີ ນາງສາວສົມຫວັງ ສາວມົນທິດາ ນາງສາວແອນນາ ທາງບ້ານເຮົາກ້າວຂາຂຶ້ນສູ່ເວທີ ເປັນກຽດໃຫ້ແກ່ທັງທ່ານນາຍບ້ານ ບ້ານສຳພະນາ ທັງຜູ້ຫຼັກຜູ້ໃຫຍ່ເຮົາ ທັງບໍລິສັດສຸກຈະເລີນເດີ. ຄັນວ່າທີ່ຈິງແທ້ຫັ້ນ ເພິ່ນວ່າປີນີ້ບໍ່ໄດ້ແຊ້ມກະຢ່າ ບໍ່ໄດ້ທີກະຢ່າ ປີໜ້າເພິ່ນຈະຂໍຝາກໄວ້ກັບສີພາຍເຮົາ ໃຫ້ລາງວັນທີໜຶ່ງທີສອງກະໄດ້ປີໜ້ານີ້ໄດ໋ ເພິ່ນຊິຈັດໜັກຈັດເຕັມ. ພິເສດເພິ່ນວ່າຊິເອົາທັງໜຸ່ມໂກສິນໄປ ຜູ້ໃດໄປທັງແຂວງໄຊສົມບູນພຸ້ນເດ້ເນຍ. ທັງສອງນາງສາວເພິ່ນມາແລ້ວ ພ້ອມດຽວກັນນີ້ກະເຊີນທັງທ່ານນາຍບ້ານ ນາຍບ້ານກີທອງ ພ້ອມດ້ວຍຄະນະສອງທ່ານຮຽນເຊີນ ສາມທ່ານຮຽນເຊີນເດີ. ນີ້ນະ ຜູ້ສາວບ້ານເຮົາເດ້ ສຳພະນານີ້ມີແຕ່ຜູ້ສົມບູນນະເນຍ. ຈັ່ງໃດລະກະເຊີນໂລດເດີ ທັງທີມງານ ທັງວົງນົມເຮົາ ນໍນົມ ນໍອົມນົມ ໂອ້ ດົນຕີແກ້ວສົມຫວັງ ແກ້ວທອງເວີນນັ້ນຕົວະ. ເຊີນທັງນາຍບ້ານກີທອງ ພ້ອມດ້ວຍຄະນະສາມທ່ານຮຽນເຊີນ. ຈະໄດ້ຊິມີການມາມອບບັນຍາກາດ ບໍ່ວ່າຊິເປັນທັງບັນດາທັງນັກດົນຕີແທ້ເຮົາ ຊິເປັນທັງລຸ້ນເກົ່າ ຫຼືວ່າຈະເປັນທັງລຸ້ນໃໝ່ເນາະ ໃຫ້ມີການປະກອບສ່ວນເດີນ້ອງເດີ. ຈະໄດ້ກະຕາມແຕ່ແທ້ເຮົາ ມັນແວດວົງດົນຕີ. ຍັງອີກໜຶ່ງທ່ານເນາະ ຂໍເປັນຜົນງານເພງເມຍນາຍບ້ານ ຕົ້ນສະບັບຈາກບຸນເກີດ ໜູຮວງ. ອ້າວ ຈັບຈອງຂວັນໃຈຄູ່ຟັນຂອງທ່ານ ເບີກບານມ່ວນຊື່ນ ເລີ່ມຕົ້ນກັນເລີຍ ເປັນຮອບປະຖົມມະເລີກ. ເອົາເຊີນ. ເປັນເມຍນາຍບ້ານ ຈອມຂວັນຈົ່ງເຂົ້າໃຈ ນ້ອງຈົ່ງເຮັດໃຈໃຫຍ່ ໃຈກວ້າງຄືແມ່ນ້ຳຂອງ ຄົງຫຼອກແຄ່ແລ ງອແງນາງອາຍເປັນກອງ ຈະຄ່ອຍສາວບ້ານເຂົາຊິມອງ ຊິບົນມອງຕໍ່ໜ້າທີ່ ເປັນເມຍນາຍບ້ານ ກິນຫວານໆ ເວົ້າມ່ວນມ່ວນ ຫູສຽງສະຫຼາຍປະກອບສ່ວນ ຈົບສ່ວນໜ້າທີ່ສານີ ນ້ອຍຫວັງຜູ້ລອຍ ບໍ່ມີຫານໃດຫານນ້ອຍ ບໍ່ມີ ບໍ່ທຳໜ້າທີ່ ບໍ່ເຄີຍນອກໃຈ ເປັນນາຍບ້ານບາງວັນຈົນຫົວປັ່ນ ຫຼົງເລິກວຽກພື້ນຖານ ແກ້ໄຂບັນຫາຄວາມຍາກຈົນ ຕິດຕາມຄະດີເລື່ອງຂີ້ລັກຂະໂມຍໂຈນ ເພື່ອພໍ່ແມ່ປະຊາຊົນ ຕ້ອງສູ້ອົດທົນໃຫ້ລ້ອນໜ້າທີ່ ເປັນເມຍນາຍບ້ານ ຈອມຂວັນຈົ່ງເຂົ້າໃຈ ປ້ອງກັນກອງປະຊຸມໃຫຍ່ ເຄື່ອນໄຫວຈົນແຈ້ງ ເຮັດລ້ອນໜ້າທີ່ ຈຶ່ງອາບເປັນໃຈນ້ອຍ ວ່າຜົວໄຫຼໄປແນວບໍ່ດີ ຫານໃຫຍ່ຫານນ້ອຍບໍ່ເຄີຍມີ ຜົວທຳໜ້າທີ່ ບໍ່ເຄີຍນອກໃຈ ເອົາກ່ຽວ ກ່ຽວ ກ່ຽວ ເອົາກ່ຽວ ເອົາ ອັນນາຍບ້ານພາໂຊກພາໄຊ ພາລ່ຳພາລວຍເນາະ. ເອົາຂອບໃຈເດີ ນ້ຳໃຈທິບທີ່ມອບໃຫ້ດ້ວຍຄວາມເຕັມໃຈເນາະ ໃຫ້ກັບຄືນຫາຫຼາຍໆພັນລ້ານທົບກໍແລ້ວກັນເນາະ. ເປັນນາຍບ້ານບາງວັນຈົນຫົວປັ່ນ ຫຼົງເລິກວຽກພື້ນຖານ ແກ້ໄຂບັນຫາຄວາມຍາກຈົນ ຕິດຕາມຄະດີເລື່ອງຂີ້ລັກຂະໂມຍໂຈນ ເພື່ອພໍ່ແມ່ປະຊາຊົນ ຕ້ອງອົດທົນໃຫ້ລ້ອນໜ້າທີ່ ເປັນເມຍນາຍບ້ານ ຈອມຂວັນຈົ່ງເຂົ້າໃຈ ປ້ອງກັນກອງປະຊຸມໃຫຍ່ ເ ຄື່ອນໄຫວຈົນແຈ້ງ ເຜັດຮ້ອນດັ່ງອາທິດ ຍັງອາບໃນໃຈນ້ອງ ວ່າຜູ້ໃດໄປແນວບໍ່ດີ ຫານໃຫຍ່ຫານນ້ອຍບໍ່ເຄີຍມີ ຜົວທຳໜ້າທີ່ ບໍ່ເຄີຍນ້ອງອາຍອອກໃຈ. ຊາວບ້ານມາເຮົາຍົກນ້ອງເປັນສາວອັນດັບໜຶ່ງ ດຶງໃຈອ້າຍໃຫ້ຄິດເຖິງ ຍາມເມື່ອຈາກໄປໄກຕາ ສາວລຽບຫຼໍ່ຂອງຍອງບ້ານໝາກນາວ ສາວຫຼືສາວສາ ປະກາດສາວງາມ ດາລາ ໄດ້ເປັນທີ່ໜຶ່ງ ເຂດວຽງຈັນໃຕ້. ສາວບ້ານໝາກນາວ ດິນແດນເຂົາຂາວ ສາວກໍງາມ ສົມຈິງເໝືອນຊື່ລືນາມ ສາວງາມເມືອງວຽງຈັນໃຕ້. ອ້າຍຄົນໄກບ້ານ ຢ້ານບຸນບໍ່ສົມຍອດ ແມ່ສາຍໃຈ ບ່າວໄທໃຕ້ ອີໄລລາ ໝາຍສົນໃຈເຈົ້າ ຢ້ານແມ່ບໍ່ສົມ. ຄືນງານບຸນສະຫຼອງເຈົ້າພໍ່ມະຫາທາດ ອ້າຍເຄີຍຍື່ນຄຳຄາ ປະກາດຮັກນ້ອງແລງໆລົມໆ ຮູ້ຢູ່ແກ່ໃຈ ຊາດນີ້ຢ້ານບຸນບໍ່ສົມ ແຕ່ໃຈຫວັງຮັກແມ່ຕາຄົມ ສົມຫຼືບໍ່ສົມ ຂໍລອງນີ້. ຂອບໃຈເດີ ຂອບໃຈຫຼາຍໆເນາະ. ສາວບ້ານໝາກນາວ ນ້ອງຈົ່ງເຫັນໃຈອ້າຍຄົນໄກ ເຖິງຍາມນອນບໍ່ໄດ້ກິນ ເຖິງຍາມກິນບໍ່ໄດ້ນອນ ຫົວໃຈມັນຫຼົ່ນ ຫຼົ່ນລົງນຳສາວໝາກນາວງາມງອນ ບ່າວໄທໃຕ້ເປັນຄົນຈອນ ແຕ່ໃຈແນ່ນອນ ຫຼົ່ນທີ່ໝາກນາວ. ຂອບໃຈຫຼາຍໆເດີ ຂໍໂຊກມານຳລວຍ ລວຍແລ້ວກັນເນາະ. ຂອບໃຈເດີ ຂອບໃຈ ຂອບໃຈເນາະ. ຄືນງານບຸນສະຫຼອງເຈົ້າພໍ່ມະຫາທາດ ອ້າຍເຄີຍຍື່ນຄຳຄາ ປະກາດຮັກນ້ອງແລງໆລົມໆ ຮູ້ຢູ່ແກ່ໃຈ ຊາດນີ້ຢ້ານບຸນບໍ່ສົມ ແຕ່ໃຈຫວັງຮັກແມ່ຕາຄົມ ສົມຫຼືບໍ່ສົມ ຂໍລອງນີ້. ສາວບ້ານໝາກນາວ ນ້ອງຈົ່ງເຫັນໃຈອ້າຍຄົນໄກ ເຖິງຍາມນອນບໍ່ໄດ້ກິນ ເຖິງຍາມກິນບໍ່ໄດ້ນອນ ຫົວໃຈມັນຫຼົ່ນ ຫຼົ່ນລົງນຳສາວໝາກນາວງາມງອນ ບ່າວໄທໃຕ້ເປັນຄົນຈອນ ແຕ່ໃຈແນ່ນອນ ຫຼົ່ນທີ່ໝາກນາວ. ຂອບໃຈເດີ ຂອບໃຈ ຂໍໃຫ້ໂຊກມານລ່ຳລວຍ ລ່ຳລວຍແລ້ວກັນເນາະ. ຈຳບຶດ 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 ຈຳບຶດ. ຕາມຄຳຄູເນາະ. ທັນສ້າງ ໂຍມທັນຊ່ວຍ ເປັນລຳເຮືອສວງ ລວມບຸນສວງ ເຊີນແມ່ຍ່ານາງ ລົງລຳນາວາ. ໂອ້ ປີນີ້ເປັນງານອິນເຕີ ເອົານຳເບີໜຶ່ງນັ້ນມາໂຊ ຈີນ ຝຣັ່ງ ຮົງກົງ ອິນໂດ ສິງກະໂປ ຢາປານ ດ້ານລາວ ພາຍຈຳພາຍ ພາຍຈົນນ້ຳແຕກ ຈົນຫົວເຮືອແຫວກໄປໂລດສຸດແຮງ ເລັ່ງເຮືອລາວໄມ່ໃຫ້ໃຜແຊງ ຂອງສຸດແຮງເພື່ອແມ່ຍ່ານາງ. ເອົາເຊຍກັນໜ່ອຍ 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 ສີພາຍບຸນດີປີນີ້ຕ້ອງເຊຍ. ເອົາເຊຍກັນໜ່ອຍ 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 ສີພາຍບຸນດີປີນີ້ຕ້ອງເຊຍ. ບຶດຈຳ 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 ບຶດ ບຶດຈຳ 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 ບຶດ ບຶດຈຳ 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 ບຶດ ບຶດຈຳ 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 ບຶດ. ສາຍນ້ຳຂອງທີ່ລິນຫຼັ່ງໄຫຼ ປຽບນ້ຳໃຈສາຍເລືອດຄົນລາວ ດອກຈຳປາມະລາບານຂາວ ເຕືອນບອກກ່າວວ່າລາວຈະເລີນ ສຽງເພງດັງແຕ່ເໜືອເຖິງໃຕ້ ລອກກ້ອງໄກຕາມແຖບຊາຍພູ ຫຼາຍຊົນເຜົ່າເວົ້າມ່ວນມ່ວນຫູ ກາຍກັນຢູ່ໄປທົ່ວແຜ່ນດິນ ຄວາມແຈ່ມໃສແຂກຕ່າງແດນ ນີ້ລະແມ່ນນິໄສຄົນລາວ ມີບາສີສູ່ຂວັນໃຫ້ເຈົ້າ ຮີດຄອງລາວແຕ່ດຶກດຳບັນ. ເມືອງລາວເບຍລາວ ເບຍຂອງຄົນຈິງໃຈ. ເມືອງລາວມີສຽງແຄນ ແດນດອກຈຳປາ ມີແມ່ຂອງສາຍທະລາລ່ອງໄຫຼ ຄົນລາວເປັນຄົນມີນ້ຳໃຈ ມີຮອຍຍິ້ມຕ້ອນຮັບແຂກໄກໆ ສ້າງມິດຕະພາບຍິ່ງໃຫຍ່. ດື່ມເບຍລາວເມືອງລາວ. ສາຍນ້ຳຂອງທີ່ລິນຫຼັ່ງໄຫຼ ປຽບນ້ຳໃຈສາຍເລືອດຄົນລາວ ດອກຈຳປາມະລາບານຂາວ ເຕືອນບອກກ່າວວ່າລາວຈະເລີນ ສຽງເພງດັງແຕ່ເໜືອເຖິງໃຕ້ ລອກກ້ອງໄກຕາມແຖບຊາຍພູ ຫຼາຍຊົນເຜົ່າເວົ້າມ່ວນມ່ວນຫູ ຢາຍກັນຢູ່ໄປທົ່ວແຜ່ນດິນ ຄວາມແຈ່ມໃສຮັບແຂກຕ່າງແດນ ນີ້ລະແມ່ນນິໄສຄົນລາວ ມີບາສີສູ່ຂວັນໃຫ້ເຈົ້າ ຮີດຄອງລາວແຕ່ດຶກດຳບັນ. ເອົາເຢັນກັນເບຍລາວ ພີ່ນ້ອງເຢັນກັນ ເບິ່ງເດີ ເບົາເສງເດີ ຈະສຸຫຼົງຍ່າງເລີຍເດີ ໄດ້ນັ່ງບ່ອນດີ. ເມືອງລາວມີສຽງແຄນ ແດນດອກຈຳປາ ມີແມ່ຂອງສາຍທະລາລ່ອງໄຫຼ ຄົນລາວເປັນຄົນມີນ້ຳໃຈ ມີຮອຍຍິ້ມຕ້ອນຮັບແຂກໄກໆ ສ້າງມິດຕະພາບຍິ່ງໃຫຍ່. ທັງແດນເຊີ ທັງນັກຮ້ອງເຮົາກໍມັນໃຈຂຶ້ນ. ເຫັນບໍ່ ໄດ້ເງິນເປັນກອບເປັນກຳ. ເອົາ ໂຕ່ງເອີຍ ໃບແສນຫັ້ນລິບເຂົ້າໄປໃນພຸ້ນ ມີແຕ່ໃບພັນແຫຼະ ອັນຄີບໄວ້ທາງນອກນີ້ແຫຼະ ອາຈານເຈັກ. ໃຫ້ເຈົ້າເບິ່ງໂລດແຫຼະ ອັນໃບພັນ ໃບແສນຫັ້ນໜີບເຂົ້າໃນພຸ້ນ ເພາະວ່າ ຂອບໃຈທັງ FC ທີ່ໜ້າຮັກເດີ ແຕ່ລະໂຕະໄດ້ມີບັນຍາກາດແຫ່ງຄວາມເບີກບານມ່ວນຊື່ນ. ບັນດາສີພາຍເຮົາເດີ ບໍລິສັດສຸກຈະເລີນມາຍນິງຈຳກັດຜູ້ດຽວ ມອບໃຫ້ແລ້ວເດີ ແມ່ຍານາງເດີ. ໂອ້ ປາຄຳພາມ່ວນເທົ່ານັ້ນເນຍ. ພິເສດແລ້ວບໍ່ນີ້? ອັນນີ້ເປັນເງິນສ່ຽງຊີ ເງິນວັດຕົວເນີ້ຍ. ວັດເຄິ່ງໜຶ່ງ ກຳມະການເຄິ່ງໜຶ່ງ ຈະໄດ້ຊິມອບໃຫ້ເດີ. ແລະກໍຂອບໃຈມາຍັງທາງເລຂາພັກບ້ານ ທາງນາຍບ້ານ ບ້ານສະບັດເຮົາ ກໍຖືວ່າເຈົ້າພາບ ກໍຖືວ່າໄດ້ມອບບັນຍາກາດຜ່ານໆໄປເປັນຮອບປະຖົມມະເລີກ. ເຈົ້າ ອັນໃດລະ? ມີເມຍເດັກ. ໄດ້ຕົວະ ຕົວເນີ້ຍ. ເກັບໄວ້ກ່ອນ. ໄດ້ ຊິມອບໃຫ້ເດີ. ເສດທາງໃຫຍ່ບຸນເກີດມອບໃຫ້ ມີເມຍເດັກ. ເພິ່ນຂໍມາວ່າຊັ້ນ. ແລະອີກຮອບນີ້ ຈາກໃຈຈິງຂອງທາງນາຍບ້ານສຳພັນ ມອບເປັນກຽດໃຫ້ແດ່ທາງທ່ານຄຳສວຍ ຄະນະພັກເມືອງ ຮອງເຈົ້າເມືອງເມືອງສັງທອງ ພ້ອມດ້ວຍຄະນະ ນາງສາວແອນນາ ສາວມົນທິດາ ແລະກະສາວລີ ສາວຫຼີເດີ. ຖືວ່າທັງສາມນາງສາວນີ້ຮຽນເຊີນເປັນກຽດໃຫ້ແກ່ທາງການນຳທາງເມືອງ ທີ່ວ່າເພິ່ນໃຫ້ກຽດມາຮ່ວມພິເສດສຸດ. ຈາກນັ້ນກໍຊິມີການປະກອບສ່ວນໂດຍສະເພາະທາງທ່ານຄຳສຸກ ທາງບໍລິສັດສຸກຈະເລີນເຮົາເດີ. ເພິ່ນບອກວ່າປີນີ້ ແຕ່ວ່າທາງໜຸ່ມໂກສິນຊິໄປຢາມພີ່ນ້ອງທາງໄຊສົມບູນ ບຸນຊ່ວງເຮືອເດີວ່າຊັ້ນ. ເພິ່ນກຳລັງພົວພັນກັບທາງຜູ້ຈັດການໃຫຍ່ເຮົາຢູ່ປັດຈຸບັນນີ້. ກໍເປັນຕາບຸນ ເພາະວ່າຂ້ອຍກໍບໍ່ເຄີຍເຫັນໄຊສົມບູນ ທັງບຸນເກີດເພິ່ນກໍບໍ່ເຄີຍເຫັນໄຊສົມບູນວ່າຊັ້ນ. ພໍດີໄດ້ກັນປັບ. ຂໍເຊີນທັງສາວແອນນາ ສາວມົນທິດາ ແລະກໍສາວລີ ມາກ່ອນເດີນ້ອງເດີ ມາເລີຍ. ເປັນກຽດໃຫ້ແກ່ທາງການນຳ ບໍ່ແມ່ນຊ້ຳ ແໝ ເຂົາຈະມາຕົວະກັນບາດນີ້. ບັກກີ້ນ້ອງພັດ ນ້ອງພັດເພິ່ນສົ່ງມາ ຜູ້ໄປຂາຍເຄື່ອງຊ່ອຍ ນອນເຝົ້າປ໋ອງເບຍຢູ່ວ່າຊັ້ນ. ຮະ ປາດ ຊິມາຟ້ອນຄູ່ກັບທ່ານເຈົ້າເມືອງພຸ້ນບາດນີ້. ຂໍເພງແດນ. ອໍ ເຈົ້າ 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 ຊິມອບໃຫ້ເດີຫຼ້າເດີ. ໂອ້ ຊິເຕັ້ນໃຫ້ເບິ່ງວ່າຊັ້ນ. ເປັນແຟນບັກຍຸດຊະບໍ່ເນາະ. ຄືແຟນພໍ່ມັນບໍ່ນະ. ເຈົ້າ ເຈົ້າ ເຈົ້າ. ເຊີນສາວແອນນາ ສາວມົນທິດາ ແລະກະສາວລີ ເປັນຂວັນໃຈຄູ່ຟ້ອນໃຫ້ກັບທາງການນຳທາງເມືອງເຮົາເດີ ທາງທ່ານຄຳສວຍ ຄະນະກຳມະການພັກເມືອງ ຮອງເຈົ້າເມືອງເມືອງສັງທອງ ແລະກະຂໍສະແດງຄວາມຂອບໃຈມາຍັງທາງບໍລິສັດສຸກຈະເລີນມາຍນິງຈຳກັດຜູ້ດຽວ ແລະກະທັງສຸກກະເສີມເດີ ທີ່ວ່າເພິ່ນມີນ້ຳໃຈມອບນ້ຳໃຈກັບທາງບ້ານເຮົາ ກໍຖືວ່າເປັນຈຳນວນເງິນ ເປັນການຊຸກຍູ້ປະກອບສ່ວນ. ອັນນີ້ຂໍໃຫ້ກິດຈະການຂອງເພິ່ນຈົ່ງຈະເລີນຈະເລີນໃນໜ້າທີ່ການງານ ແລະກະການເງິນອີກດ້ວຍ. ເຊີນເລີຍ. ອີກຕື່ມຄັ້ງໜຶ່ງເດີ ຫຼືວ່າທາງແຂກເຮົາ ພີ່ນ້ອງເຮົາຕ້ອງການຢາກຈອງຮອບ ໄປຫາຄະນະກຳມະການເດີ ຮອບນີ້ເມຍເດັກ. ອໍ ເພິ່ນຂໍມາກໍຊິຈັດໃຫ້ ຟັງໃຫ້ເປັນສິນ ກໍຖືວ່າແຈ້ງຫູແຈ້ງຕາເນາະ ພີ່ນ້ອງເນາະ ເພາະວ່າມັນອາກາດມັນດີ ສະຖານທີ່ມັນໄດ້ ໂຕະຕັ່ງເຮົາຍັງຫຼາຍ. ຢ່າລືມຜ່ານບັດຜ່ານປີ້ກັນເຂົ້າມາເດີພີ່ນ້ອງເດີ ຫາງບັດມີຊິງລາງວັນແນ່ນອນມື້ນີ້. ສາວແອນນາ ສາວມົນທິດາ ສາວລີ ເຊີນເດີນ້ອງເດີ. ເປັນຂວັນໃຈຄູ່ຟ້ອນໃຫ້ກັບທາງທ່ານຄຳສວຍ ຄະນະພັກເມືອງ ຮອງເຈົ້າເມືອງເມືອງສັງທອງ ເພິ່ນກໍກຽດເຂົ້າມາຮ່ວມເນາະ ທາງການນຳທາງເມືອງເຮົາເດີ. ແລະຮອບຕໍ່ໄປຊິເປັນທາງບໍລິສັດສຸກຈະເລີນມາຍນິງຈຳກັດຜູ້ດຽວ. ເພິ່ນກໍໄດ້ມີສີພາຍ ເພິ່ນກໍໃຫ້ຄຳໝັ້ນສັນຍາບອກວ່າ ບໍ່ໄດ້ປີນີ້ ປີໜ້າຕ້ອງໄດ້ເປັນແຊ້ມ ຫຼືວ່າຮອງແຊ້ມໃຫ້ໄດ້. ພະຍາຍາມຝຶກຝົນໃສ່. ເຊີນເດີນ້ອງເດີ ໂດຍສະເພາະທັງຜູ້ສາວທີ່ວ່າຖືກເຊີນ. ຮະ? ໄດ້ ຈັກໜ່ອຍເດີ ເອົາເດີ. ໂອ້ ຂໍກັນມາຕະຫຼອດ ຈັ່ງຊິຄັກນະ. ຈັກໜ່ອຍສົ່ງນ້ອງຮຽນຄູເດີ. ສະແດງວ່າເພິ່ນນີ້ເຄີຍມັກສາວຄູເດ້ນີ້ ແມ່ນບໍ່? ເຄີຍອົກຫັກຈາກສາວຄູ ນັ້ນລະ. ໄດ້ ເຊີນ ທັງນາງສາວແອນນາ ມົນທິດາ ແລະກະສາວຫຼີ ເປັນຂວັນໃຈຄູ່ຟ້ອນໃຫ້ກັບທາງທ່ານຄຳສວຍ ຄະນະພັກເມືອງ ຮອງເຈົ້າເມືອງເມືອງສັງທອງ. ເຊີນເດີ ປາຄຳພາມ່ວນ. ເອີຍ ຄັກຫຼາຍກະຍັງວ່າ ມີການປ້ອນ 5 ປ້ອນ 10 ຂອບໃຈເດີຄຳເດີ. ໃຫ້ເພິ່ນຈະເລີນຈະເລີນ. ເຊີນ. ຊິເປັນທັງສາວແອນນາ ສາວມົນທິດາ ຢາກຢ້ຳຄະນະກຳມະການອີກຕື່ມ ເທື່ອວ່າເຖິງ ຂຽນຊື່ທັງນ້ອງສາວນີ້ນະ ຄັນປະກາດແລ້ວກໍຕ້ອງຢາກໃຫ້ມາໄວ ຄັນວ່ານານກໍຄືເວົ້າຫຼາຍແທ້ ເພາະວ່າແນວນັ້ນແນວນີ້ ຖືວ່າຮອບມັນບໍ່ຜ່ານ ຕ້ອງຢາກໃຫ້ຜ່ານເນາະ ບໍ່ແມ່ນຂຽນແລ້ວຂຽນເລີຍ ຕ້ອງຕິດຕາມສະພາບການ ໂດຍສະເພາະທັງນາງສາວ ຕ້ອງຕິດຕາມອີກຕື່ມເດີ ເອົາ ເຊີນໆ ເພາະວ່າຄັນນານມານີ້ມັນກໍຊິເປັນການແກ່ຍາວໃດ໋ ບ້ານເຮົາກໍຖືວ່າຕ້ອງເປັນການປະກອບສ່ວນ ຕ້ອງມີນ້ຳໃຈເດີນ້ອງເດີ ຕ້ອງມີນ້ຳໃຈທີ່ວ່າທາງຄະນະກຳມະການເພິ່ນໄປເອີ້ນ ຫຼືວ່າເພິ່ນໄປແນະນຳ ສາມນາງສາວ ເປັນຂວັນໃຈຄູ່ຟ້ອນໃຫ້ກັບທາງທ່ານຄຳສວຍ ຄະນະພັກເມືອງ ຮອງເຈົ້າເມືອງ ເມືອງສັງທອງເຈົ້າ. ໂອເຄ ໄດ້ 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 ຮ້ອງກັນຕະຫຼອດຢູ່ດອກ ໄດ້ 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 ລົວທະເລກໍໄດ້ ລົວທະເລກໍໄດ້ ແລະກະພ້ອມດຽວກັນນີ້ກະເຊີນທັງທ່ານຄຳສວຍ ຄະນະພັກເມືອງ ຮອງເຈົ້າເມືອງ ເມືອງສັງທອງ ໃຫ້ກຽດຈັບຈອງຂວັນໃຈຄູ່ຟ້ອນຂອງທ່ານເບີກບານມ່ວນຊື່ນຮອບນີ້. ເອົາ ເຊີນເດີທ່ານເດີ ອັນນີ້ຈາກໃຈຈິງຂອງທາງທ່ານນາຍບ້ານ ເພິ່ນມອບໃຫ້ພິເສດສຸດໆກັນແລ້ວກັນ ເພາະວ່າເສຍທັງຍາຍບຸນເກີດດູຮອງກັນ ວ່າມອບໃຫ້ ເພິ່ນຂໍມາກໍຈັດຕາມຄຳຂໍເດີ. ຈັ່ງໃດຊິມີເພງຄູ່ ໂດຍສະເພາະຊິເປັນທັງບຸນເກີດດູຮອງ ແລະກະທັງນ້ອງພິງລັດສະໝີ. ເຊີນໆ ແລ້ວກະທີມງານທັງບ່າວລ່ອນເດີ ທີມງານວົງໂນມເຮົາຈະໄດ້ເຄີຍມາ ບັນດານັກດົນຕີທາງນີ້ກໍເລີ່ມໆ ຮະ ແກ້ວສົມຫວັງ ໂອ້ຍ ເອົາ ເຊີນທັງທ່ານຄຳສວຍ ຄະນະກຳມະການພັກເມືອງ ຮອງເຈົ້າເມືອງ ເມືອງສັງທອງ ພ້ອມດ້ວຍຄະນະ. ເຈົ້າອອກເງິນມື້ ເຈົ້າແມ່ເງິນມື້ກໍເອົາ ໂອ້ ເອົາຊີວິດເຈົ້າຂອງຂະໜາດເນາະ ເອົາ ເຊີນໆ ທັງທ່ານຄຳສວຍ ຄະນະພັກເມືອງ ຮອງເຈົ້າເມືອງ ເມືອງສັງທອງ ພ້ອມດ້ວຍຄະນະສີ່ທ່ານ. ອັນນີ້ສາວປະຈຳບ້ານ ແດນເຊີປະຈຳບ້ານສຳພະນາເຮົາເດີນີ້ເດີ. ແນ່ ທ່ານຕະບັດຂ້ອຍເອີ້ນເຈົ້ານານມາກໍຄືບໍ່ເວົ້າເຈົ້າຂອງແດ່. ຊີ້ນໄປປາມາຊະຕົວະລະ. ແລະກະພ້ອມດ້ວຍທັງປະທານທັງບໍລິສັດສຸກກະເສີມເຮົາ ຫຼືວ່າຊິເປັນທັງສຸກຈະເລີນເຮົາເດີ ຂອບໃຈເດີທ່ານເດີ ຂອບໃຈພິເສດສຸດໆເລີຍ ກະຄືການນຳຂອງພວກເຮົາ. ເຈົ້າ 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 ເອົາ ມອບບັນຍາກາດແຫ່ງຄວາມເບີກບານມ່ວນຊື່ນ ທັງແຂກເຮົາ ແລະກະທັງຍາດຕິພີ່ນ້ອງໄທເຮົາທຸກທ່ານ ຈັບຈອງຂວັນໃຈຄູ່ຟ້ອນຂອງທ່ານມ່ວນຊື່ນຮອບນີ້. ຈັ່ງຊີ້ຈະມອບເປັນທັງອັລບັ້ມຄູ່ຊະກ່ອນເນາະ ຈະມອບເປັນອັລບັ້ມຄູ່ລະຫວ່າງທັງນ້ອງພິງລັດສະໝີ ແລະກະທັງບຸນເກີດດວງ ຈະຂໍມອບເປັນທະຫານສັ່ງແຟນ ຮອບຕໍ່ໄປຈັ່ງຊິມອບໃຫ້ເດີ ເມຍເດັກເດີ. ອັນນີ້ການນຳເພິ່ນກໍຖືວ່ານຳໜ້າພາທາງຮອບນີ້ພິເສດ. ເອົາ ໄປກັນຕອນຮອບນີ້ ເອົາ ເຊີນ ເຊີນ. ລານ້ອງໄປຈາກດວງໃຈໄປປະຈຳການ ໜ້າທີ່ອ້າຍເປັນທະຫານ ຮັກສາລຳທານເຂດນ້ຳແດນດິນ ໄປຢູ່ຊາຍແດນ ຮັກສາເຂດແຄວ້ນ ທີ່ຢູ່ຫາກິນ ບໍ່ໃຫ້ໃຜມາດູໝິ່ນ ນ້ອງຢູ່ພິນຢູ່ບ້ານເຝົ້າລໍ. ດີໃຈທີ່ໄດ້ແຟນເປັນທະຫານ ນ້ອງຢູ່ທາງບ້ານ ຈະປະສານວຽກງານຕັ້ງຕໍ່ ຄອຍເປັນແມ່ບ້ານ ສານງານນ້ອງກໍຈະລໍ ມີອ້າຍຄົນດຽວນີ້ນໍ ຢ້ານແສບຄໍທຸນຫົວໃຈ. ລົມໜາວຄ່ອນແຈ້ງຫົວໃຈສະອືນ ນ້ອງ ອື່ນ ບໍ່ສົດຊື່ນເໝືອນກອດຂວັນໃຈ ເມື່ອຍາມກິນເຂົ້າ ຄິດຮອດເຈົ້າຍາມຈາກມາໄກ ເຫັນນົກນັ້ນງອຍກິ່ງໄມ້ ຮ້ອງມາໃສ່ປຽບເໝືອນສຽງນາ ຜູ້ຍິງຮັກຈິງຄືຊາຍກ້າຫານ ຮັກຊາດຮັກເມືອງຮັກບ້ານ ເຂດສະຖານທົ່ງພຽງພູດອຍ ເຫດການອັນໃດ ອ້າຍຢ່າໄດ້ມີໃຈໂທດໃຫ້ ນ້ອງມີຂໍ້ໃຈຊອຍ ຈະລໍຄອຍແຕ່ອ້າຍສາຍໃຈ ນ້ອງເອີຍ ຂໍເອີ່ຍຄຳວ່າຂໍລາ ທ້າຍເດືອນເດີໃຫ້ອ້າຍມາ ນ້ອງໃຫ້ອ້າຍມາໄວ ໆ ອ້າຍໄປເພື່ອຊາດ ນ້ອງກໍຮັກຊາດເຫຼືອສິ່ງໃດໄດ້ ຮັກເຮົາຄົງບໍ່ສົນໃຈ ຊາດເຮົາໄດ້ ຮຸ່ງເຮືອງພາວ. ຂໍຂອບໃຈເດີ ນ້ຳໃຈທີ່ມອບໃຫ້ ດ້ວຍຄວາມເຕັມໃຈເນາະ ໃຫ້ກັບຄືນຫາຫຼາຍໆລ້ານສົມເດີ ໃຫ້ຢູ່ດີມີແຮງ ໂຊກໝານ ລ່ຳລວຍ ລ່ຳລວຍ. ເອົາ ກ່ຽວໆກັນເລີຍເດີ. ລົມໜາວຂອນແຈ້ງຫົວໃຈສະອືນ ນ້ອງກໍຈະປືນ ບໍ່ສົດຊື່ນເໝືອນກອດຂວັນໃຈ ເມື່ອຍາມກິນເຂົ້າ ຄິດຮອດເຈົ້າຍາມຈາກມາໄກ ເຫັນນົກນັ້ນງອຍກິ່ງໄມ້ ຮ້ອງມາໃສ່ປຽບເໝືອນສຽງນາ ຜູ້ຍິງຮັກຈິງຄືຊາຍກ້າຫານ ຮັກຊາດຮັກເມືອງຮັກບ້ານ ເຂດສະຖານທົ່ງພຽງພູດອຍ ເຫດການອັນໃດ ອ້າຍຢ່າໄດ້ມີໃຈທໍ້ຖອຍ ນ້ອງນີ້ຂໍເອົາໃຈຊ່ອຍ ຈະລໍຄອຍແຕ່ອ້າຍສາຍໃຈ. ນ້ອງເອີຍ ຂໍເອີ່ຍຄຳວ່າຂໍລາ ທ້າຍເດືອນເດີໃຫ້ອ້າຍມາ ນ້ອງຊິຖ້າໃຫ້ອ້າຍມາໄວໆ ອ້າຍໄປເພື່ອຊາດ ນ້ອງ ຮັກເຮົາຄົງສຸກສົມໃຈ ເມື່ອຊາດລາວໄດ້ຮຸ່ງເຮືອງຖາວອນ. ເອົາ ຂອບໃຈເດີ ໂຊກໝານ ລ່ຳລວຍ ລ່ຳລວຍ. ສາວງາມໃນງານບຸນ ແມ່ນອຸ່ນຖາມແດ່ຢູ່ບ້ານໃດ? ນ້ອງເປັນສາວໝາກດາວເດີອ້າຍ ສ່ວນວ່າຊາຍຢູ່ບ້ານໃດນໍ? ຢູ່ບ້ານນາວາ ບຸນນຳທາງເປັນຄົນນວນລະອາ ແມ່ນຜູ້ງາມແທ້ນໍ ມີແຟນແລ້ວບໍ່? ສາວບ້ານໝາກນາວ ນ້ອງນີ້ຍັງໂສດຊິງໆ ຕັ້ງແຕ່ເປັນຍິງຍັງບໍ່ເຄີຍລົມບ່າວ ມີແຕ່ເຮັດສວນເຮັດນາປູກເຂົ້າ ຈົນບໍ່ມີຜູ້ບ່າວມາຫາ ກິນເຂົ້າແລງແລ້ວກໍນອນ ນອນເອົາແຮງເຮັດສວນເຮັດນາ ມີງານບຸນຈຶ່ງໄດ້ອອກມາ ພົບໜ້າພົບຕາສາວບ້ານນາວາ. ສະໝັກເປັນແຟນ ບ່າວນາວາຮັກຍິ່ງໝັ້ນແກ່ນ ຂໍເປັນແຟນກັນ ອ້າຍເວົ້າແທ້ຊັ້ນບໍ່? ນ້ອງນາງເປັນບ້ານນາ ເລີກຈາກພຸ້ນຊິໄປຫາຢູ່ບ້ານ ບໍ່ເກີນສອງວັນຊິພາແມ່ເມືອ ຢູ່ບ້ານນາວາ ຮັກນ້ອງນາງສາວບ້ານໝາກນາວ ນ້ອງຢູ່ບ້ານໝາກນາວ ຮັກຜູ້ບ່າວທາງບ້ານນາວາ ພົບກັນຈອດໆ ແຕ່ຂໍໃຫ້ຈິງຈັງ ຢາກເປັນໃຜນາວາ ຢາກເປັນເຂີຍບ້ານໝາກນາວ ຊາຍບໍ່ດົນນ້ອງສາວ ນ້ອງເຈົ້າສາວໝາກນາວໂອ ເຄ ຈັ່ງແຫ່ເຄີຍຂີ່ເຮືອຂ້າມເຊ ມາແຕ່ງເຈົ້າສາວບ້ານມາກນາ. ຖ້ານ້ອງນີ້ໄດ້ເປັນພາຍ ຊິຂີ່ເຮືອຂ້າມໄປຢາມຍາມ ບ່າວນາວາງສາວບ້ານມາກນາວ ບໍ່ແມ່ນກັນເຂົ້າເປັນບ້ານແກ້ວບ້ານນອງ. ຂອບອົກຂອບໃຈຫຼາຍໆ ສຳລັບມາລັຍນ້ຳໃຈເດີ. ຂໍອະນຸຍາດຮ້ອງແທນເອື້ອຍກັນແລ້ວກັນເນາະ. ອ້າຍຢູ່ບ້ານນາວາງ ຮັກນ້ອງນາງສາວບ້ານມາກນາ. ນ້ອງຢູ່ບ້ານມາກນາ ວາງຄູ່ບ່າວທາງບ້ານນາວາງ ຄົບກັນຈໍໆ ແຕ່ຂໍໃຫ້ຈິງຈັງ ຢາກເປັນເຂີຍນາວາງ ຢາກເປັນເຂີຍບ້ານມາກນາ. ອອກພັນສາຍັງບໍ່ດົນນ້ອງສາວ ຫາກນ້ອງເຈົ້າສາວມາກນາວໂອເຄ ຢາກໃຫ້ເຄີຍຂີ່ເຮືອຂ້າມເຊ ມາແຕ່ງເຈົ້າສາວບ້ານມາກນາ. ຖ້ານ້ອງນີ້ໄດ້ເປັນພາຍ ຊິຂີ່ເຮືອຂ້າມໄປຢາມຍາມ ບ່າວນາວາງສາວບ້ານມາກນາວ ບໍ່ແມ່ນກັນເຂົ້າເປັນບ້ານແກ້ວບ້ານນອງ. ຮຶບ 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 ໃດໆ ມັນຊິມ່ວນໄດ້ເຊີນມອບໃຫ້ທັງພີ່ໆ ນ້ອງໆ ເດີ. ຮຶບ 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 ຊະ ຊະ. ລົມທະເລພັດເລື່ອງລາວທະເລ ລິມທະເລຢູ່ໄມ່ໄກຊາຍຝັ່ງ ໃຕ້ທະເລເຄີຍມີປະກາລັງ ແຕ່ຕ້ອງພັງພໍ່າຍໄປເພາະໃຈຄົນ ໃນທະເລມີກຸ້ງຫອຍປາປູ ປະກາລັງເປັນທີ່ຢູ່ທີ່ກິນ ທະເລສຸກຄົນສຸກທຸກແດນດິນ ທະເລສິ້ນຄົນເສົ້າຈະເຫງົາຕາຍ ທະເລກໍມີຊີວິດ ທະເລກໍມີຫົວໃຈ ຫົວໃຈ ໄປທ່ຽວທະເລກັນໄໝ ໄປດຳດູປະກາລັງ. ເອີ ເອົາ ເອົາ ເອົາ. ລົມທະເລພັດຄວາມເສົ້າມາເຢືອນ ຄອຍຢ້ຳເຕືອນວ່າທະເລຈະວິກິດ ໃຕ້ທະເລຕ້ອງລົ້ມຕາຍຫຼາຍຊີວິດ ເພາະຄົນຜິດໂຫມທຳລາຍຍາມຊາຍຝັ່ງ ທຳທະເລໃຫ້ຄົງເປັນທະເລ ເຕີມທະເລດ້ວຍແນວລວມປະກາລັງ ໂລກທະເລຈະໄດ້ດູໄມ່ໜ້າຊັງ ໂລກມະນຸດກໍຈະຍັງຄົງໜ້າຢູ່ ທະເລກໍມີຊີວິດ ຊີວິດ ທະເລກໍມີຫົວໃຈ ຫົວໃຈ ໄປທ່ຽວທະເລກັນໄໝ ໄປດຳດູປະກາລັງ. ເອົາ ສະໂລ. ນ້ຳໃສຫາດສວຍ ຄົນໄປທ່ຽວທະເລກໍມີແຕ່ຄວາມສຸກ ທະເລກໍມີຊີວິດ ຊີວິດ ທະເລກໍມີຫົວໃຈ ໄປທ່ຽວທະເລກັນໄໝ ໄປດຳດູປະກາລັງ ທະເລກໍມີຊີວິດ ຊີວິດ ທະເລກໍມີຫົວໃຈ ໄປທ່ຽວທະເລກັນໄໝ. ບໍ່ ໂອ້ໂຫ ໃບແສນກະລິບໆເຂົ້າຈັກໜ່ອຍໜຶ່ງ. ເຈົ້າ ເຈົ້າ ປາຄຳມັກມ່ວນ ຈັດໄປເລື້ອຍໆ. ທັງແຟນຄລັບ ທັງແຟນເພຈເພິ່ນຂໍມາ ວ່າກີ້ນີ້ມອບເປັນຜົນງານສິລະປິນຄູ່ ບໍ່ວ່າຈະເປັນທັງທະຫານສັງແຟນ ຮະ ແມ່ຮ້າງມະຫາສະເໜ່ ໂອ້ ແນບກັບໃບແສນມາຕະຫຼອດເນາະ ອັນສຸກຈະເລີນເຮົານີ້ເດ້ ແຕ່ວ່າປ່ອນໃບສອງ ຂອບໃຈ. ແລ້ວກໍເມື່ອກີ້ນີ້ ທາງທ່ານຄຳສວຍ ຄະນະກຳມະການພັກເມືອງ ຮອງເຈົ້າເມືອງເມືອງສັງທອງ ໄກ່ກຽດ ພ້ອມດ້ວຍຄະນະຂອງເພິ່ນ ທາງບໍລິສັດສຸກຈະເລີນເດີ ກໍຂໍຂອບໃຈເປັນຢ່າງຍິ່ງ. ອໍ ບົວລອຍ ບົວລອຍ ເຈົ້າເພື່ອນຍາກຫັ້ນຕົວະ. ໂອ້ໂຫ ປານໄວລຸ້ນເນາະ ຫົວໜ້າເນາະ. ຊິມອບໃຫ້ເດີ ບົວລອຍເດີ. ແລ້ວກໍເມື່ອກີ້ນີ້ຕ້ອງຂອບໃຈເດີ ທາງອ່າວໄຕພົບເດີ ສະປອນເຊີ ທາງໜຸ່ມໂກສິນເຮົາເມື່ອກ່ອນ ແລ້ວກໍທາງສ່ຽວສີວິໄລ ທາງຫົວໜ້າກອງບັນຊາການ ປກສ ເມືອງສັງທອງເຮົາ ເພິ່ນໄກ່ກຽດໄດ້ສອງສາມຈອກ ກໍຂໍໃຫ້ເພິ່ນໄດ້ເລື່ອນຍົດເລື່ອນຊັ້ນເດີສະຫາຍເດີ ລ່ຳໆລວຍໆ. ຈັ່ງຊິເຊີນເພິ່ນມາຮ້ອງເພງ. ອີກຮອບນີ້ນີ້ ເພິ່ນບອກວ່າມອບເປັນກຽດໃຫ້ແກ່ທາງທ່ານບົວໄລ ຫົວໜ້າດ່ານກວດກາ ແລະກະທັງທ່ານສອນໄຊ ຄະນະ ທັງທ່ານວີ ນາງສາວກອດ ນາງສາວກັນຍາ ແລະກະສາວພັນເດີ ວ່າຊັ້ນ. ອໍ ຍິນດີຕ້ອນຮັບ ຍິນດີຕ້ອນຮັບ ເພາະວ່າມື້ນີ້ເປັນມື້ສຸດທ້າຍ ແລະກະພວກເຮົາກະຖືວ່າໄດ້ສົມທົບກັບທັງພີ່ທັງນ້ອງເຮົາ ທັງນັກທຸລະກິດ ຜູ້ປະກອບການ ແລະກະຂໍຝາກໄວ້ເດີ ທາງບໍລິສັດສຸກຈະເລີນເຮົາ ຄົງຈະໄດ້ໄປຢູ່ດອກ ທັງໄຊສົມບູນ ທັງປະທານເພິ່ນນັ່ງເປັນປະທານຢູ່ພຸ້ນ. ຈັ່ງໃດກໍຊິໄດ້ເຊີນເພິ່ນມາປະກອບສ່ວນສຽງເພງກັນແລ້ວກັນເດີ. ທັງສຸກຈະເລີນເຮົາກໍຂໍໃຫ້ສຸກຈະເລີນໄປຕະຫຼອດ ຈະເລີນ ຈະເລີນຍິ່ງໆຂຶ້ນກໍແລ້ວກັນ. ກິດຈະການຂອງທ່ານ ຖານະການງານ ແລະກະການເງິນ ພິເສດສຸດກໍຄືທັງຕ້ອງສຸຂະພາບຕ້ອງມາກ່ອນ. ປາຄຳມັກມ່ວນມາພ້ອມໆກັນໂລດເດີ. ເອົາເຊີນ ອັດທ້າຍລົງທາງບົວລອຍຮອບເນີ້ຍ ເພິ່ນຂໍມາເປັນແນວໃດ? ອັນນັ້ນ ປະກາດຫາບຸນເຕີມສາຍນ້ຳເຄັມກັບຈັນທະວົງຄົນພັນລັອກເດີ. ບຸນເຕີມເດີ ບຸນເຕີມບ່າວອ້າຍ ໃຫ້ມາສາຍຍາວຈັກບາດແດ່ຫຳ. ຄືວ່າໂພດແທ້ລະ. ຊິຂຶ້ນບ້ານເລີກພຸ້ນບໍ? ບໍ່ເອົາຜ້າຫົ່ມມາ ເພາະຄົນທີ່ຫຼານໂຕ ຂ້ອຍກໍສັງກະເທີຍແຖວນີ້ມັນມັກເລ່ນຂອງຂ້ອຍນະ ຊັ້ນ. ເອົາຜ້າຫົ່ມມາພັນໂຕໄວ້. ເຊີນທັງທີມງານ ທັງໜຸ່ມໂກສິນ ບັນດານ້ອງໆເຮົາ ກໍຖືວ່າລຸ້ນເກົ່າ ມີການເສີມຂະຫຍາຍໄປເລື້ອຍໆ. ພວກເຮົາກໍຖືວ່າເພີ່ມຂະຫຍາຍໄປເລື້ອຍ ອັບເດດກັນໄປເລື້ອຍໆ ແລ້ວກໍດົນໆກໍໄດ້ຫັນຫວນຊວນຊື່ນມາພໍ້ກັນກໍໂອເຄ. ເຊີນສາວກອດ ສາວກັນຍາ ແລ້ວກໍສາວພັນເດີ ເປັນຂວັນໃຈຄູ່ຟ້ອນໃຫ້ກັບທັງທ່ານບົວໄລ ຫົວໜ້າດ່ານກວດກາ ສຳພະນາເດີ ແລ້ວກະທັງທ່ານສອນໄຊ ຄະນະ ແລ້ວກະທັງທ່ານວີ ໃຫ້ກຽດສະເພາະຮອບນີ້ນີ້. ເອົາ ເຊີນ ເພິ່ນຂໍມາມີເດັກວ່າຊັ້ນ. ດຽວທາງຫົວໜ້າບຸນເກີດເພິ່ນມອບໃຫ້ ແລ້ວຈັ່ງຕໍ່ເດີ. ຮອບນີ້ຈະເປັນສາຍຍາວໃຫ້. ເຊີນ ເພິ່ນຢູ່ບໍ່ນະ ເພິ່ນຢູ່ບໍ່? ແລ້ວກໍຍົກກັນໄປພີ່ນ້ອງ ເພາະວ່າມື້ນີ້ຈະມີການມອບລາງວັນຂອງຕ້ອນຂອງຝາກ. ອັນໃດຫົວໜ້າ? ຍັງບໍ່ມາເທື່ອ. ປາງາມ ປຸ້ຍ ກະດາດຂຽນນີ້ກໍໄດ້ເນາະ ໂພດຊະ. ຂໍເພງແດ່ວ່າຊັ້ນ ເພື່ອນເບຍ. ໂອ້ຍ ຂອບໃຈທັງສະແຫວງເດີ ທັງບໍລິສັດສຸກຈະເລີນເຮົາ. ເມື່ອກ່ອນເປັນພະນັກງານໜຸ່ມໂກສິນເຮົາເຕັມໂຕເດ້. ເປັນສະແດງບົດບາດເປັນຝຣັ່ງ. ເພາະວ່າສວມບົດເປັນຝຣັ່ງຕອນນັ້ນ ຮັລໂຫຼ ສະບາຍດີ ແລ້ວກໍພາຍກະເປົາມາເລີຍ. ຂ້ອຍເປັນຜູ້ເທກແຄແລ້ວເດ້. ຂ້ອຍຂໍເງິນແດ່ ລາວກໍວ່າ ໂອ້ ບໍ່ມີ ໂນ. ເປັນລູກທັງແມ່ຕູ້ລູຊີໃນສະໄໝນັ້ນເນາະ. ເປັນພະນັກງານທັງໜຸ່ມໂກສິນ ແລ້ວກໍດີໃຈນຳທັງນ້ອງນຸ່ງໄດ້ອັບເດດຂຶ້ນມາຢູ່ໃນບໍລິສັດສຸກຈະເລີນເຮົາ. ເມື່ອກ່ອນນີ້ປະກັນໄພທິບພະຍະ ແລ້ວກໍເຄີຍໃຊ້ບໍລິການກັບເພິ່ນ 2 ປີ. ກໍເປັນແຕ່ບຸນ ຢ່າວ່າຂ້ອຍກໍຕຳງົວເທື່ອໜຶ່ງ ກໍໄດ້ເງິນ. ເຊີນເດີ ທັງກອດ ແລ້ວກໍກັນຍາ ແລ້ວກໍສາວພັນ. ເມື່ອກ່ອນເຄີຍເປັນພະນັກງານໜຸ່ມໂກສິນເຮົາເຕັມໂຕ ທັງບ່າວສະແຫວງເຮົາ ເພາະວ່າເພິ່ນຄືຄົນຕ່າງປະເທດ ແຕ່ວ່າໄດ້ອັບເດດຂຶ້ນມາເຖິງຂັ້ນບໍລິສັດສຸກຈະເລີນເຮົາ. ເພິ່ນກໍວ່າຊິມອບນ້ຳໃຈຕິບໃຫ້ ກະຂ້ອຍກໍວ່າ ເອົາ ເຈົ້າ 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 ໂອ້ຍ ເຊີນເດີກອດເດີ ແລ້ວກະກັນຍາ ແລ້ວກະສາວເພັງ ສາວພັນ. ໂອ້ ອັນນີ້ຈາກບ່າວສະແຫວງ ຂອບໃຈເດີແຫວງເດີ ລ່ຳໆລວຍໆແຕ່ເຮົາ. ມຶງເຮັດຫຍັງ ໃຫ້ມັນເປັນ ໃຫ້ມັນສູງ ແຕ່ມັນໃຫຍ່ມັນໄຫຼເດີ ກູບໍ່ຮັບຄວາມປະກັນຄວາມປອດໄພເດີ ຄັນລົງເນີ້ຍ. ເພິ່ນວ່າຂ້ອຍເຕ້ຍວ່າຊັ້ນ ອັບເດດຂຶ້ນຈັກໜ້ອຍໜຶ່ງວ່າຊັ້ນ. ເອົາ ເຊີນເພິ່ນຢູ່ບໍ່ເນາະ? ສາວກອດ ສາວກັນຍາ ແລ້ວກະສາວພັນ ຮຽນເຊີນເປັນຂວັນໃຈຄູ່ຟ້ອນໃຫ້ກັບທາງທ່ານບົວໄລ ຫົວໜ້າດ່ານກວດກາ ສຳພະນາເດີ ທ່ານສອນໄຊ ທ່ານວີ ເອົາເຊີນ ມາເດ້ ບັດນີ້ໄດ້ຊິມາແລ້ວ ມາເດ້ ບັດນີ້ໄດ້. ກໍຖືວ່າເປັນການແກ່ຍາວພີ່ນ້ອງ ເພາະວ່າທີ່ຈິງພວກເຮົາຈະເສບກັນໄປເລື້ອຍໆ. ຜູ້ໜຶ່ງຂໍມາສົ່ງນ້ອງຮຽນຄູ ຜູ້ໜຶ່ງຂໍມາເມຍເດັກ ຜູ້ໜຶ່ງຂໍມາເບີໂທເຈົ້າຊູ້. ເອົາຈັ່ງຊີ້ ເອົາແນວລະເຄິ່ງເນາະ ທາງບ່າວລ່ອນວ່າເອົາແນວລະເຄິ່ງເດີ ໃຫ້ເບິດ. ຜູ້ໜຶ່ງຂໍມາເພື່ອນເບຍ ຂ້ອຍຊິເອົາອັນລະເຄິ່ງ ຄັນຖືກຜູ້ຍາວກໍຊິໄຄ ຄັນຖືກຜູ້ກິນີ້ມັນກໍຊິໄດ້ໜ້ອຍ. ແມ່ນບໍ່ເຈ້ເດຍ? ເອີຍ ສະອອນເຕົ້າຮຸ່ນເນາະ ບັດຢູ່ເຮືອນຂ້ອຍຄືບໍ່ເປັນແນວນີ້ວະ? ຮະ? ເຈົ້າ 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 ເອົາ ຂອບໃຈເດີເຈ້ເດີ. ແມ່ນແລ້ວບໍ່ເນີ້ຍ? ອໍ ເຊີນອີກຄົນໜຶ່ງເດີນ້ອງເດີ ອີກຜູ້ໜຶ່ງເດີ ອີກຜູ້ໜຶ່ງ ເພາະເພິ່ນຂໍມາເປັນສາມເດ້. ເຊີນທັງທ່ານບົວໄລ ທັງທ່ານບົວໄລ ຫົວໜ້າດ່ານກວດກາສຳພະນາ ທ່ານສອນໄຊ ແລ້ວກະທ່ານວີ ມາກ່ອນເຈ້ ເຈ້ມາກ່ອນ ທີມງານຂະຢີ້ໃບ. ໂອ້ ຂາວທັງແຖບເລີຍ ມີແຕ່ບໍ່ສົມບູນເນີ້ຍ ເປັນຕາໄດ້ກິນເຫື່ອກິນແຮງເອົາແທ້ ເອົາວ່າ ເອົ້າ. ອໍ ເຊີນທາງທ່ານບົວໄລ ອັນລ່ອນເອີຍ ຢ່າລືມປິດທ້າຍລົງເພງສຸດທ້າຍ ກໍຄືເພງບົວລອຍ. ໂອ້ ພັດທະນາຂະໜາດເນາະ ມືສະໂລຂ້ອຍດຽວນີ້ ດັດຮອດຟັນ. ລວດຫວາ ເຂົາເອີ້ນວ່າໄອ້ດຸ່ມລີ້ນໜຽວແນວນັ້ນ ປະເພດນີ້ເລຍບໍ່ໄດ້ ເພາະຫຍັງ ມັນຊິຖືກໂຕນັ້ນ. ເຊີນທ່ານສອນໄຊ ທ່ານສອນໄຊ ທ່ານວີ ແລະກະທັງທ່ານບົວໄລ ເອົາຫົວໜ້າດ່ານ ຕມ ເດີທ່ານເດີ ເນາະ. ຮອບນີ້ຈະມອບໃຫ້ເປັນສີ່ຜົນງານ ອັດໆລົງໄປກໍຄືບົວລອຍເປັນເພງສຸດທ້າຍໃນຮອບນີ້ ໄວລຸ້ນເພິ່ນຂໍມາ ໂອ້ນ ໃສ່ແວ່ນຕາຢູ່ພຸ້ນ ໂຕທາງກາງພຸ້ນ. ເຊີນທັງຫົວໜ້າດ່ານ ຕມ ທັງຫົວໜ້າດ່ານກວດກາສຳພະນາເດີ. ຢູ່ໃສລະ ຄືບໍ່ເຫັນເນາະ ບັດນີ້ຫົວໜ້າດ່ານເດີ. ບ່ອນເພິ່ນປະຈຳການຢູ່ພຸ້ນບໍ່ລະ? ຖ້າວ່າເພິ່ນບໍ່ຢູ່ ຂໍເປັນຄະນະກຳມະການເຮົາເລີຍ. ໜຶ່ງ ເບີໂທເຈົ້າຊູ້. ມີຮັກຂ້າງໃດຫົວໃຈຂົມຂື່ນ ເມື່ອນ້ອງມີສາຍເອີ້ນ ແລ້ວນາງປ່ຽນໃຈເລີກລາ ຄັ້ງໜຶ່ງຄັ້ງສອງ ກໍພໍທົນໄຫວແກ້ວຕາ ມາເຖິງຄັ້ງສີ່ນີ້ນາ ສິ້ນຄວາມເມດຕາເຫັນໃຈ ຂາຍເຂົ້າໃນນາສົ່ງນ້ອງຮຽນຄູ ເພື່ອໃຫ້ນ້ອງສົມຕູ ໄດ້ເປັນຄູຢູ່ຄຽງອ້າຍ ພໍຮຽນຈົບແລ້ວ ແກ້ວຕາກໍມີຫຼາຍໃຈ ມີແຟນລົດເກັງຄັນໃຫຍ່ ລືມຊາຍຜູ້ຢູ່ບ້ານນາ ເຂົາວ່າອົກຫັກ ຍັງໄຄກວ່າຮັກບໍ່ເປັນ ຄຳນີ້ມັນແສນລຳເພັນ ໄດ້ພົບເຫັນເກືອບໃຈພວງບາ ສູນເສຍເງິນແລ້ວ ຕ້ອງມາສູນເສຍນ້ຳຕາ ຖືກລວງຈາກສາວປະລິນຍາ ດັ່ງຟ້າຜ່າລົງໃຫ້ຕາຍ ອວຍພອນສາວຜູ້ຢູ່ດີເຖີດນາ ກັບໜຸ່ມລົດເກັງງາມຕາ ອ້າຍບ່າວຊາວນາ ຂໍລານ້ອງໄປ ບຸນອ້າຍມັນນ້ອຍ ນ້ອຍຈົນບໍ່ສົມຄຳໄຫວ ອົກຫັກຄັ້ງນີ້ຫວັ່ນໄຫວ ຫາກນ້ອງໃຈບໍ່ສົມສາວຄູ່. ຕ້ອງອາຍ ເປັນລູກຜູ້ຊາຍຕ້ອງກ້າ ຢ່າໄປສະແດງແຮງ ຮ່າງກາຍໄມ່ໄຫວກໍຕ້ອງອາໄສລົມພາ ມີຄຸນນອນອ່ອນວ່າງ ຕ້ອງຫາຢາບຳລຸງ ມີເມັດຂາວໆເລັກໆບາງໆ ຕ້ອງຄອຍລະວັງ ເພາະຊາຍຕ່າງຫວັງໃຈມຸ່ງ ໄດ້ເມຍຂາວລ້ານ ແຕ່ທົ່ວທົ່ງນັ້ນຂາວ ຕ້ອງຄອຍຫ່ວງໃຍ ເມື່ອປ່າໄມ້ສູງ ໄມ່ຄອຍສຳເລັງດຽວເລື່ອງຍຸງ ເພາະໜຸ່ມຕ່າງໝາຍປອງ ຕົກດຶງໃຫ້ເມຍເດັກຕາມສະເປັກຕ້ອງການ ແຕ່ໜ້າລຳຄານ ເພາະມີພວກມານຄອຍຈ້ອງ ໜຸ່ມໆອິດສາ ມັນຈົ່ງຈະມາລິມຮ້ອງ ຢ່າມົວແຕ່ເມົາກິນເຫຼົ້າຢາດອງ ຖ້າເຜີໄມ່ສອດສ່ອງ ດຽວພວກແມວມອງຄວ້າໄປ ມີເມຍເດັກຕ້ອງໝັ່ນກວດເຊັກ ໃຜໂທມາ ຢ່າເອົາຫູໄປນາ ແລ້ວຢ່າເອົາຕາໄປໄລ່ ໄດ້ເມຍຍັງສາວໂບລານກ່າວ ຢ່າໄວ້ໃຈ ຄວາຍໄມ່ລັອກຄອ ໂບລານບອກ ຈະເສຍໃຈ ຖ້າຖືກຂະໂມຍລັກໄປ ຈະເອົາຄວາຍນັ້ນໄຖນາ. ເຈົ້າ ຂອບໃຈເດີ ຂອບໃຈນຳພີ່ໆນ້ອງໆເບິດສູ່ຜູ້ສູ່ຄົນເດີ ກໍຂໍໃຫ້ທຸກຄົນມີສຸຂະພາບແຂງແຮງ ຜົມດຶງໃຫ້ເມຍເດັກຕາມສະເປັກຕ້ອງການ ແຕ່ໜ້າລຳຄານ ເພາະມີພວກມານຄອຍຈ້ອງ ໜຸ່ມໆອິດສາ ມັນຈົ່ງຈະມາລິມຮ້ອງ ຢ່າມົວແຕ່ເມົານັ່ງກິນເຫຼົ້າຢາດອງ ຖ້າເຜີໄມ່ສອດສ່ອງ ດຽວພວກແມວມອງຄວ້າໄປ ມີເມຍເດັກຕ້ອງໝັ່ນກວດເຊັກ ໃຜໂທມາ ຢ່າເອົາຫູໄປນາ ແລ້ວຢ່າເອົາຕາໄປໄລ່ ໄດ້ເມຍຍັງສາວໂບລານກ່າວ ຢ່າໄວ້ໃຈ ຄວາຍໄມ່ລັອກຄອ ໂບລານບອກ ຈະເສຍໃຈ ຖ້າຖືກຂະໂມຍລັກໄປ ຈະເອົາຄວາຍນັ້ນໄຖນາ. ຂໍອະນຸຍາດຈັດໃຫ້ຕາມຄຳຂໍກໍແລ້ວກັນເດີ. ບອກວ່າຄົນລະເຄິ່ງເພງ. ດຽວຂໍອະນຸຍາດຈັດໃຫ້ຕາມຄຳຂໍກໍແລ້ວກັນເນາະ. ສາວບ້ານເກີນເພື່ອນເບຍ ຈັດໃຫ້ຕາມຄຳຂໍກໍແລ້ວກັນເດີ. ເອົາຢ່າງລະເຄິ່ງເພງກໍແລ້ວກັນເນາະ. ເມື່ອໄດ້ຟັງສຽງເພງແວວຫວານຂອງບ່າວບ້ານໄກ ແມ່ນແທ້ບໍ່ວ່າອ້າຍຫຼົງໄຫຼ ຫຼົງຮັກຝາກໃຈພຽງສາວບ້ານເກີນ ບໍ່ເໝືອນຄຳເວົ້າເມື່ອພົບກັນ ເຮັດອ້າຍທຳເມີນ ຍາກແທ້ນໍຫຼົງຮັກຕົວ ຄົນຄອຍເຝົ້າຫ່ວງ ສົມດັ່ງວາຈາ ບ່າວບ້ານນາເຂົາຝາກມາທວງ ສາວບ້ານເກີນເກືອບເປັນບ້າປ່ວງ ຍ້ອນຖືກຄວາມລວງຂອງບ່າວບ້ານໄກ. ນ້ອງຍັງຄອຍອ້າຍຢູ່ທຸກວັນ ບໍ່ເຄີຍຫຼົງລືມຄວາມໝັ້ນ ຢ້ານແຕ່ອ້າຍນັ້ນລະຕິປ່ຽນໃຈ. ຄ່າດອງບໍ່ແພງ ໃຫ້ອ້າຍມາຂໍແຕ່ງໄວໆ ຫາກຢ້ານນ້ອງເປັນຂອງຄົນໃໝ່ ທີ່ຕັດສິນໃຈຟ້າວໄປສູ່ຂໍ. ຖ້າຢາກເປັນເຂີຍໄທບ້ານເກີນ ດິນແດນບໍ່ຄື ນັດພົບກັນທີ່ບົນຊ່ວງເຮືອ ເຊີນອ້າຍເມືອ ນ້ອງຈະເຝົ້າລໍ. ຕຽມຈິດຕຽມໃຈ ບອກຜູ້ໃຫຍ່ຂອງອ້າຍໄປຂໍ ນ້ອງຈະຄອຍມຸ່ງຫວັງຕັ້ງຕໍ່ ອ້າຍໄປສູ່ຂໍເປັນເຂີຍບ້ານເກີນ. ສົ່ງຕໍ່ອີກໜຶ່ງເພງກັນລະກັນເດີ. ເຮີ້. ນ້ຳເບຍທີ່ອ້າຍວ່າຂົມ ມັນສ້າງລາວລົມຫົວໃຈ ດື່ມແລ້ວກໍປ່ຽນ ຈິດໃຈກໍຍິ່ງສົດໃສ ລືມຊາ ລືມຊາຫົວໃຈ ນ້ອງຈະໃຫ້ລືມໄດ້ ອ້າຍເອີຍ. ເພິ່ນຂໍກັນເຂົ້າມາ ເມື່ອກີ້ນີ້ຂໍລົງມັກຫົວເຂົ່າແດ່ 100,000 ກີບ ຈັດໃຫ້ເລີຍຕາມຄຳຂໍກັນລະກັນເດີ. ເຮີ້. ເຈົ້ານາຍຈັດໃຫ້ກັນລະກັນເນາະ. ບົວລອຍ. ບົວລອຍ ເຈົ້າຄິດຢາກ ທຳໄມຈາກຂ້າແລ້ວເກີນໄປ ບົວລອຍໄປຢູ່ທີ່ໄຫນ ເຄີຍຮູ້ບ້າງໄໝ ລູກຄິດຄຳໜຶ່ງເຖິງບົວລອຍ. ບົວລອຍເຂົາເປັນຊາຍໜຸ່ມ ຕາຫຼຽວລາງກຸມ ເດີນເດີນດາດາ ຮູບຮ່າງແມ່ໄມ້ໂສພາ ຈິດໃຈລາມຟ້າ ດັ່ງສົມຢາບົວລອຍ ເປັນເພື່ອນຄຸຍຍາມເພື່ອນວ້າເຫວ່ ເປັນພໍ່ຄົວຍາມເພື່ອນຫິວໂຫຍ ເປັນໝໍໃຫຍ່ຍາມເພື່ອນໂອດໂອຍ ຫາຢູກຢາມາຮັກສາບັນເທົາ. ບົວລອຍຖືກໄວ້ເກນທະຫານທີ່ກົນ ພິການຍັງມີດຶງປະເພດສອງ ອາສາຮັບໃຊ້ຊາດພີ່ນ້ອງ ຫົວໃຈຄ້ຳຄອງກ້າຫານອົດທົນ ເປັນຄົນໜັກເອົາເບົາສູງ ອຸດສາມານະຖ່ອມຕົນ ຊ່ວຍເຫຼືອເພື່ອນໆທຸກຄົນ ລວມແຕ່ທຸກສຸກໄມ່ສົນໃຈ. ເອົ້າ ໂອ້ໂຫ ໂອ້ ນ້ອງຊາຍ ຂອບໃຈ ຂອບໃຈ. ບົວລອຍ ເຈົ້າຄິດຢາກ ທຳໄມຈາກຂ້າແລ້ວເກີນໄປ ບົວລອຍໄປຢູ່ທີ່ໄຫນ ເຄີຍຮູ້ບ້າງໄໝ ລູກຄິດຄຳໜຶ່ງເຖິງບົວລອຍ. ຂອບໃຈເດີບ່າວກັນເດີ. ວັນໜຶ່ງມີສຽງປືນຄຳລາມ ບົວລອຍເດີນຫາມມາໃນເປລຜ້າໃບ ແຕ່ຍັງລະເມີຫ່ວງວ່າໃຜເປັນອະໄລ ຄືຄຳພູດສຸດທ້າຍຂອງຊາຍຊື່ບົວລອຍ. ຕັ້ງແຕ່ວັນນັ້ນຍັງວັນນີ້ ແສງຕະກຽງລິບຫຼີທີ່ບ້ານໄລ່ບາຍດອຍ ໄມ່ມີຊາຍຄົນທີ່ຊື່ບົວລອຍ ຄວາມເຫງົາຫງອຍຄ່ອຍເຂົ້າ ປະໂຫຍດສ່ວນຕົນ. ໂລກນີ້ມີສັກກີ່ຄົນ ເປັນຜູ້ຫຼຸດພົ້ນດັ່ງຄົນຊື່ບົວລອຍ. ໂລກນີ້ໄມ່ສົມປະກອບ ເພາະບາງຄົນຊອບເອົາແຕ່ປະໂຫຍດສ່ວນຕົນ. ໂລກນີ້ມີສັກກີ່ຄົນ ເປັນຜູ້ຫຼຸດພົ້ນດັ່ງຄົນຊື່ບົວລອຍ. ບົວລອຍ. ໂລກນີ້ໄມ່ສົມປະກອບ ເພາະບາງຄົນຊອບເອົາແຕ່ປະໂຫຍດສ່ວນຕົນ. ໂລກນີ້ມີສັກກີ່ຄົນ ເປັນຜູ້ຫຼຸດພົ້ນດັ່ງຄົນຊື່ບົວລອຍ. ບົວລອຍ. ຂໍມືຄົນໂສດເວີຍ. ເຮີ້ຍ ເຮີ້ຍ. ໄວລຸ້ນກະໂດດສູງໆຂຶ້ນມາເວີຍ. ຮູ້ວ່າເຮົາແຕກຕ່າງກັນເທົ່າໃດ ຮູ້ວ່າເທີຢູ່ໄກຢູ່ສູງຂະໜາດໃດ ແຕ່ໃຄຮູ້ເປັນໄປໄມ່ໄດ້ ແຕ່ຄຳວ່າຮັກມັນສັ່ງໃຫ້ສັນຕ້ອງປີນຂຶ້ນໄປ. ທຸກຄົນ ທຸກຄົນ ດ້ວຍກັນມາເຈີເທີ. ຄົນໂສດເອີຍ ຮູ້ວ່າເຮົາແຕກຕ່າງກັນເທົ່າໃດ ຮູ້ວ່າເທີຢູ່ໄກຢູ່ສູງຂະໜາດໃດ ແຕ່ໃຄຮູ້ເປັນໄປໄມ່ໄດ້ດອກ. ໂອ້ໂຫ ແຕ່ຄຳວ່າຮັກມັນສັ່ງໃຫ້ສັນທຳຕາມຫົວໃຈ. ທຸກຄົນ ທຸກຄົນ ດ້ວຍກັນມາເຈີເທີ. ໄມ່ວ່າຍັງໄງຊິລອງດີສັກວັນ ຢາກຮັກກໍຊິ ໄມ່ຢາກໃຫ້ເທີເປັນພຽງພາບໃນຄວາມຝັນ ພາບມັນບໍ່ໄດ້ສົນໃຈ ຕະກຽກຕະກາຍສັກພຽງໃດກໍດີ ກໍປ່ອຍເທີໄປຈາກ ຕົກຫຼຸມຮັກຈິງໆ ຮັກເທີຈິງໆ ເທີກໍໄມ່ວ່າກັນ. ໂອ້ໂຫ ໃຜບໍ່ຢາກກັບບ້ານ ຊູມືສູງໆຂຶ້ນມາ. ເຮີ້ຍ ເຮີ້ຍ ຮ້ອງໄດ້ຊ່ວຍກັນ. ໄດ້ເກີດມາເຈີເທີທັງທີ ໄມ່ວ່າຍັງໄງຊິລອງດີສັກວັນ ຢາກຮັກກໍສ່ຽງ ໄມ່ຢາກໃຫ້ເທີເປັນພຽງພາບໃນຄວາມຝັນ ພາບມັນບໍ່ໄດ້ສົນໃຈ ຕະກຽກຕະກາຍສັກພຽງໃດກໍດີ ກໍປ່ອຍເທີໄປຈາກ ຕົກຫຼຸມຮັກຈິງໆ ຮັກເທີຈິງໆ ເທີກໍໄມ່ວ່າກັນ ຕົກຫຼຸມຮັກຈິງໆ ຮັກຄົນເສື້ອດຳຈິງໆ ເທີກໍໄມ່ວ່າກັນ. ອບໃຈ ຂອບໃຈທັງ FC ທັງບ່າວອ້າຍເດີ ອັນນີ້ເຂົາຈັ່ງວ່າແມ່ນຂອງແທ້ວ່າຊັ້ນ. ແມ່ນຫວາ? ໂອ້ຍ ໄດ້ເປັນກອບເປັນກຳ ສົມມານີເອີຍ. ໂອ້ຍ ເມື່ອຄືນນີ້ນີ້ ພີ່ນ້ອງເຂົາກໍຖາມຢູ່ວ່າທີມງານໄທເກົ່າເຮົາໄປໃສນໍວ່າຊັ້ນ. ແບ່ງກ່ອນ ແບ່ງເຄິ່ງກ່ອນ ແບ່ງເຄິ່ງ ແບ່ງເຄິ່ງ. ແບ່ງກໍແບ່ງຢູ່ ແຕ່ວ່າມັນແບ່ງເອົາໃບແສນແລ້ວມັນຈະເອົາໃຫ້ ບໍ່ເບິ່ງ. ແຕ່ວ່າຂ້ອຍນັບເບິ່ງກ່ອນເດີ ຊິເອົາໃຜ ອັນນີ້ໄດ້ຄ່າກາເຟຢູ່ນີ້. ອັນນີ້ແບ່ງເດີ ອັນນີ້ແບ່ງເດີ ແບ່ງ ແບ່ງ ແບ່ງແລ້ວ ຢູ່ໃສລະໃບແສນນະ? ເອົາໄວ້ແລ້ວເດ້ ນີ້ ໃສ່ນ້ຳມັນມາເບິດ 500,000 ພຸ້ນເດ້. ໂອ້ ແລ້ວໄດ້ເທົ່າໃດບັດນີ້? 200,000. ອັນນີ້ເປັນບັນດານ້ອງໆ ຈາກທາງໜຸ່ມໂກສິນ ເຮົາ ຂໍຂອບໃຈເດີ. ກໍຄືທັງບ່າວອ້າຍ ທັງບ່າວເຕີມ ທັງບ່າວລອນ ຮູ້ສຶກວ່າທັງບ່າວລອນນີ້ໂຕເວັນໂຕຄືນ ຮູ້ສຶກວ່າຫຼໍ່ຂຶ້ນຕິກໆ ຊ່ວງນີ້. ແຕ່ຄັນບັກນີ້ເດ້ນີ້ ບັກນີ້ຫວາ? ໜ້າຈົນຕີ ຍາມໃດກໍຊອຍຈຸ. ຂອບໃຈພິເສດ ມື້ນີ້ສອງແຮງແຂ່ງຂັນຈາກທັງຂ້າພະເຈົ້າ ແລະກະທັງບ່າວສົມມະນີ ເຈົ້າ ໄຊຍະວົງເປັນຜູ້ຈັດການ ທັງວົງດົນຕີໜຸ່ມໄຊຍະວົງມາແລ້ວ ຈາກຄຽງບ່າຄຽງໄຫຼ່ກັບທັງທີມງານທັງໜຸ່ມໂກສິນເຮົາໄປເລື້ອຍໆ. ແລ້ວກໍຝາກທັງພີ່ນ້ອງເຮົາທຸກທ່ານ ແລ້ວກໍໂດຍສະເພາະພີ່ນ້ອງທັງ ສະບາຍດີພີ່ນ້ອງທັງຮ່ອງງົວຊິຕີເດີ ທັງທີມງານທັງເຈ້ຫວຍເດີ ບໍ່ໄດ້ເຫັນກັນດົນເຕີບເນາະ. ແລ້ວກໍຊິເປັນທັງບໍລິສັດສຸກຈະເລີນ ການຄ້າທັງແຮ່ທາດ ແລະກໍ່ສ້າງຈຳກັດຜູ້ດຽວ ເອີ້ນວ່າທັງບໍລິສັດສຸກຈະເລີນມາຍນິງ. ເຈົ້າ ເນາະ. ແຕ່ວ່າຂ້ອຍບໍ່ແປກໃຈຫຍັງດອກ ເຫັນພີ່ນ້ອງເຮົາມ່ວນຮືບໆຢູ່ນີ້. ແປກໃຈຫຍັງ? ອັນຊຸມເພິ່ນນັ່ງຢູ່ເທິງ ເອົາບໍ່ຂຶ້ນໄປໄດ້ແນວໃດນະ? ເອົາ ມັນກໍມີຄັນໄດ. ຂ້ອຍອີ່ຕົນແຕ່ເຈ້ຍຸ້ຍຫັ້ນດອກ. ອີ່ຕົນເຮັດຫຍັງ? ນ້ຳໜັກຫຼາຍ. ຫັ້ນລະໂຕສະກາດໃຫຍ່ ແຕ່ວ່າຂ້ອຍຊິປ່ຽນຊື່ໃດ໋. ສອດແນມໄດ້ ບໍ່ແມ່ນຫຍັງໄດ້ຂຶ້ນໄປແລ້ວ ສອດແນມແຫຼະ. ແຕ່ວ່າຂ້ອຍຊິເລີ່ມປ່ຽນຊື່ລະ ວ່າ ສີຫາເຫດ. ຂ້ອຍກໍຍອມເດີ ຂ້ອຍເປັນຫຍັງເສຍ. ຂອບໃຈຫຼາຍໆ ມີຜູ້ໜຶ່ງຄັນໄດ້ມານຳນີ້ ເງິນບໍ່ກ່ຽວ ຂໍແຕ່ໄດ້ມາ. ໃຜ? ໂອ້ຍ ແມ່ເດັກນ້ອຍຢູ່ເຮືອນລະ. ອັນແຕ່ວ່າຊື່ເມື່ອຄືນນີ້ຄ້າຍໆກັນກໍເນາະ. ຊື່ຫຍັງກ່ອນ? ມີນ້ອງສາວກັນຍາ ຄ້າຍໆກັບກັນຫານະ. ໂອ້ຍ ສູ້ບໍ່ພີ່ນ້ອງ ສູ້ບໍ່? ຄັນສູ້ຂໍສຽງແດ່.